sa nyama nai ngai ye la ka ba do wan long ti ni ja tat ti ta da ka ha pa gam ki ye la pandara nyama nai ngai ye sa nyama nai ngai ye la ka ba do wan long ti ni ja tat ti ta da ka ha pa gam ki ye ဌာနချင်းမြန်နူရယူရလာကုန်တည်နဲ့တွေကကဘာတဝန်းလုံးသင်ပြန်လို့ကြိုင်လိုက်စီယာပကံကြီးမပန်းနန္ဒာနမ်မဝရင်ပြင်းနဲ့လီရင်လေးဧရာကဘာလူကဘာသာအလုံးနှလုံးစိတ်ဝမ်းချမ်းမြေပြာနေရာရင်နဲ့ချုံမွေးတဲ့ပန်းလာလီတော်မလဲကိုတော့မြုံမြုံလုံမနေနဲ့ကြုံယုံနဲ့ခဏဆင်းလိုက်လို့မေဒီနေ့ဆိုင်မလေးလူကြမယ်ပြောတယ်ဘက်ကီစတိုးတွေရှစ်ခွဲတောင်ရောက်နေတာတဲ့မင်းတော့ကြည်ရှိတာတော့သားမှာကွာဟာပုန်းနေတာတော်နေကြတော့သားဆာသွားဖတ်တော့မှာအိမ်လေးနေနေပါကယူဆိုင်ကိုကြုံလန်းထားတယ်နောက်ပြရငါးတွေကိုကြီးဆွဲသွားအောင်မေပန်းကင်လို့ပြနေတာငါသိတယ်မင်းပူပူပူတယ်ကွာပူရပါတော့ကတော့ပူရပါတော့ကြုံမရှိမရှိတယ်လို့ပဲဟာတခုမှစိတ်ချမ်းအချမ်းလေးတောက်လိုက်အေးရအေးချမ်းကိုရှာနေတာလေပူရပင်ရမှန်ဘာမှမသိဘယ်လိုလူကြီးမှမသိဘူးကဲသွားမယ်တက်ချမင်းတက်ပါလေမင်းကဘာလို့ခုန်သွားတော့ထုံးစံပေါ့ကွာမင်းမရမပူရရင်ထမင်းစားမရတဲ့မိမကွာနို့မင်းအခုပဲသွားအောင်လို့ကျွန်တော်ဆရာဇော်ဦးအိမ်ဇော်ဘဖတ်လို့ဟင်မသွားနဲ့မသွားနဲ့မင်းမရငါ့ကိုသိုးနေအောင်သွားပါစီခူကြီးဟာခမရမှာဂုံတူးတွေအများကြီးနဲ့အောင်ထားပြီးကြောင်းလည်းမတက်ရအကူတို့အမတို့စိတ်မချတာနဲ့ပဲခမရလည်းဒုက္ခအဝေးတင်တက်တာကတော့ကြောက်ကမကြိတ်ပြဟုတ်တယ်ဦးလေးရှင်ကူပြောဦးဟာမောင်ချိုကငါတို့သားဆရာဝန်ဖြစ်ဖို့လည်းမလိုအင်ဂျင်နီယာဖြစ်ဖို့လည်းမလိုယွန်းပညာရှင်စစ်စစ်ဖြစ်ဖို့ပဲလိုတယ်ငါ့ကိုကြည့်ယွန်းပညာနဲ့တစ်သက်လုံးလှုပ်ရှားလာငါတို့မိသားစုဝန်ပူရလို့လားကွာဒါတော့ဒါပေါ့ဗျာဟောကျွန်တော်အင်္ဂလိပ်စာတော့ဖတ်ချင်သေးတာပေါ့ဟုတ်တာပဲကဲပြောမရရင်လည်းသွားကွာသွားဟောအဖေဝင်ကြည့်ကျွန်တော်တော့ဘယ်သာမဟုတ်ဘူးလေဂုဒလိုမင်းသုံးတာတွေများနေတယ်နော်ငါမင်းအမေကိုစီးရင်အမျိုးမျိုးပြရနေရတယ်ဗျတေးရမလုံးလေဘူးတွေ့ဘူးဘူးပါတော့စီးရင်တူတူတင်တယ်ခင်ဗျာမင်းကတော့အမျိုးမျိုးစစ်တတ်တဲ့ကောင်းပါလားလေးကျင်ချစ်တော်ဗျာဒါဦးလေးကျော်တိုက်ကြောင်းတေးပါပါတော့ပါမလာလို့ဟင်းမ
မင်းနင်တို့ဖြစ်ပုခံနေလို့ကဒီပါဒီပဲသွားမို့ငါဆရာစောကြီးစာတော့ဖတ်မယ်ဟွလောက်နေတဲ့မှာနဲ့ဟာဒီမျိုးဟောင်းကမြင်းလဲဝိုင်းမှာလေးသွားပြစ်မလို့မှာအာမဟုတ်ပါဘူးကဒီကငါတကယ်စာတော့ဖတ်မယ်သွားထဲမှာအဖေနဲ့လေးချင်ရှိအေးပါအေးပါတလားนี่แหละหนอกว่ะพี่บ่าวพี่บ่าวอยู่เนี่ยเลยหนอกจ๋าตัวเลยสิง่าบ่ายงูเนี่ยกองๆท้องมันตะวะเนี่ยชุบๆว้าชุบๆชุบๆชุบๆนะพ่ออี้ดาลิงก็บ่ามาอูมาบ่าวดอตอรุเกษาตอรุเลยจ้ะไปอยู่ไปนี่แหละนี่บ่าวท้องมันน่ะนะไอ้กองกระซอกกูไปกระซอกเนี่ยนี่เนี่ยนอกจักไล่นะกูนี่เนี่ยนี่ไปต่อซิซิปุกไข่นี่ซูนี่มาเจ๊ดุสินนี่ไอ้นายไปอีเยกวนแน่นี่กูอะกูเนี่ยเลเซ่ตั้นตัวมาหาซูตินจีกูม้องล่ะพี่ติงกะเลเสียคุยอยู่มั้ยซูพี่ล่ะเนาะนี่ดีกองมะเน็จเสร็จซ้ํามาเลยกว่านโก้มาไม่เป็ดอ่ะแท้มะเน็จเสร็จบ่อุ๊ยนี่ล่ะจอกก็กุนญีนี่ล่ะด่าซูเลยเลเซ่กูตั้วတော့ตั้วတော့ไม่เอาอีกเหรออ๋ออเปียนจ้ะเองจนหนองซีละแช่วนไปแล้วฮะนี่ๆๆๆๆๆๆเดี๋ยวมามีไอ้นี่ซีเรียหามาดิตั้วๆพี่รอซะเนาะมีมีปะซ้านเนี่ยตุ้ยลุถี่ออกมั้ยมีอะล่ะกูทีเนี่ยตรงงาตั้วพี่รอดิกูหนองซีเรียอ่ะดิตั้วจ่อ17หยกดิก้องเนี่ย17ตู้ล่ะมั้ยเอ้ยดิก้องล่ะไอ้แท้มากูอเถรันมักขินตันตะมี้ดองบาดิไอ้มักขินตันซูหามาเนี่ยจ่าจ้างอาจ้างซูมาซูจกเสิทธิ์ဝင်တော့ခေါင်းနဲ့ဟိုးမရှိဘူးမင်းရတာခေါင်းနဲ့မရှိဘူးတော့ခေါင်းမလေးတွေငပိမလို့ဖြတ်ဖြတ်လူးနေတာဗျအနောက်တယောက်ရှိသေးတယ်စပယ်တင်လေကျောင်းအရင်ထောင်းတော့တွေ့ခဲ့သေးတယ်အဖေစီမြက်လာပို့တာလေကဲပြီးအဲ့ဒါဆိုရင်မြ мян တော့ကြတော့ကြနောက်ကြလို့ရှိရင်ငနိုင်နဲ့ကြီးငွေရငါရှင်းနေအောင်ဟုတ်ဟုတ်တော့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 ကားလေးရံမှာမြင်းလဲစီးနေရတာမြင်းလဲစီးရခဲ့တယ်ပကံရောက်တော့မြင်းလဲလေးငှားစီးသွားရအောင်ကဲလာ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 ဟုတ်ဟဲ့မြင်းစီးရလဲရုပ်ရှင်ကကြပကံလည်းခင်မိရောနော်ဒီမဒီမမြင်းလဲစီးရရံကကကသမားကြီးချက်စိုးနေမြင်းလဲကြိုက်ပါတို့ထောင်းရင်ဟိုတယ်ပို့ပေးပါဟိုဘယ်လောက်ပေးရမလဲထောင်းရင်ဟိုတယ်ဝါသိရလားမသိပါနဲ့ဘူးမျိုးသိပါမှာလေဟဲ့ငါတို့လူက3ယောက်ပစ္စည်းက3ခုတော့သူ့လက်ရနိုင်မှာမလားလူက3ယောက်တစ်တာ3လုံးကျုပ်လက်မနိုင်ဘူးဗျဟိုဒီကနေပြီးတော့မျိုးသိကိုလေ9ဘိုင်တော့ဝေးတာ
อืมพอมาก้าดิชิก้าง้าซี้ว่ะเลยเนี่ยซี้เนี่ยโหลชิมิแล้วลางง้าอ่ะบ่ก้าดิชิแล้วจม่าแล้วเนี่ยมาเลยจี้เจ๋ไล่จ้ะเฮ้เนี่ยดิซี้ได้ชิล่ะตุ๊กจี้เจ๋ได้หมดบ่จ้ะตุ๊กเนี่ยตะแกงมาไหนลูกบ่าดูลูกเดี๋ยวเต้นซี้จินเลยซะเลยไอ้กิตาตรงนั้นก้าซี้กันฮะฮะจุ๊กลุยไปเลยซะเลยกูตึดน่ะเดี๋ยวก้าซี้กันได้มั้ยเออจ้ะยาบ่บ่ก้าเซงก้าแบบปิสิอยู่ก้าบ่ตินดีล่ะเนาะพี่มาบลาไปยามมั้ยโหซี้เปียวเนาะพี่มาหาเดียตองเลยท่องไงแล้วมาไอ้นี่แล้วไม่ใช่หรอกเนาะถ้าแล้วดีเปียดีแล้วติดกันนี่မျိုးติดกูนี้ซုံးนะမျိုးติดเนี่ยမျိုးห้องเนี่ยพากว่าเลยน้องมาสอบတော့อึดบ่เปียရှင်ยาเนี่ยพาไม่เจ็บดีเลยหึไม่เอาประกันไม่เอาอยากพูดเวลาจนโตตะละแกล่ะพี่อ่ะล่ะพูดอ่ะพ่อจ๊ะจม้าเปียยางกงมาทัวริซึมกงนี่ตะคู่ภื่นได้เลยอะคู่ประกันมายงเวตะคู่ภื่นเนี่ยโฮเทลบาภื่นก้าวมะล่ะลูกลาลีลาล่ะอืมพี่อ่ะแลภื่นเนี่ยบ่เสียประกันมาล่ะสิสิอ่ะอะโซลูชั่นต่อเลยจม้าติดฉันน่ะเลยมีลูกอย่างอ่ะบ่ต่อติดฉันประกันมาพี่อ่ะบ่ถูกกูจ้องนี่เว้ยสิจม้าแลพี่อ่ะจ้องแม่เมมาว่ะဒီပကံမှာဖျားပနဲ့ဆိုရှိတယ်။ခြေအောင်တူရနဆင်းရဆိုတော့2219ရှိတယ်။ဘိုးကြီးဖျားရပါဘူး။အဲ့ဒီကနေဟိုတယ်တော်တော်ဝေးသေးလား။လဲနေမှာပါ။ကားနဲ့ဆိုတအောင်။ဟင်။ရှက်ညာသားပါနော်။ပကံသားပါဗျာ။ပကံဆိုတာညီမရည်ချင်းမှုအစ၊ညီမစာပေအစ၊ညီမစကားအစ။ဒါပဲကျင်းကျင်းလေးနော်။ကျွန်မရန်ကုန်မြို့ပါလေ။เจ๋ยเว้ยကျွန်တော်တို့ပကန်းလဲ16 student man ကိုကျေပါတယ်ဗျာပကန်းဆိုတာမူလ19ရွာကိုစုပြီးတည်ခဲ့တာအဲ့ဒီကနေပထမမြန်မာနိုင်ငံတော်ဖြစ်လာပကန်းရဲ့ခန်းနာမှုကိုခေါင်းရင်မရှိပါဘူးဗျာအမလီစွာလိုက်တာနော်ကျမမြို့ချင်းနေဆိုတာပြောတာပါအော်ဒါနဲ့ရှင်းနေမယ်ကနောင်တင်ခါနောင်တင်ခါအလဲနာမည်လေးအသေးခန်းနာပါလားကျမရဲ့နာမည်ကစောနေပါတဲ့ညီလေးပဲပါညီလေးကယူသွားလိုက်အောင်လေယူသွားပြီဟာဒီတော့နေသားမအောင်ခင်ဗျာဟမ်ဒါကြွားတဲ့တိရစ္ဆာန်လေးငါလဲယူမိဘယ်ဟာမှစီသွားကြလဲဟာငါဒီမှာပြောတာမင်းငါလဲယူမိဘယ်ကိုသွားတာလဲဩဒါကြီးဖြုတ်ထားရစမှာကွာဟမ်ငါလဲယူမိဘယ်သွားတာလဲဟမ်ရုပ်သိတယ်မော်ကွာခဏရုပ်သိတယ်အေးဟာသေးပါပြီကွာငါမြင်မှလေးတော့သေးပါပြီမသေးပါဘူးကွာမိနေပျော်လုံးလုံးကွာဒိုးဆိုင်ပြီးတော့ပြေးတာဒိုးဆိုင်ပြီးတော့ပြေးတယ်ဟာနှိမ့်ဆက်ပါနှိမ့်ဆက်ပါကျေးဇူးရှင်ဟမ်လူကိုနှိမ့်ဆက်လိုက်မြေကိုနှိမ့်ဆက်လိုက်နေရုပ်သိကိုမင်းကဘာသွားလဲကွာမင်းမိတ်တို့သားမှမကြောက်ဘူးလားတွေ့ပါဘူးကွာထမ်းအောင်ရင်တယ်ငါကွာလာကွာရဲ့ရဆဆကူလာစောနေတာဟွစောနေတာစောနေတာဒါမျိုးကြောက်တာငါ့အောင်ဖော်မလို့ဘူးဟွမေးရလေဖီထုံးချုပ်ချက်ထားပြီလို့နင့်မို့လားငါတော်တို့လဘော်တက်ပြီးတော့မိမအကြောင်းမှမြင်အောင်နေတယ်ခဲရတက်မင်းကတခုလိုက်ကျူးကျူးဟာတက်တယ်ဒါမျိုးကတော့လိုက်စားပြရေးစားဒါမျိုးကလိုက်စားရဟာဘိုးရောင်းမင်းရှင်းပါကွာမကောင်းဘူးကွာငါကတော့ယွန်းတယ်ကိုရှင်းမှုအတိုင်းပြီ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 းလောက်တာပဲကြိုက်တယ်အေးထွင်းတယ်ထွင်းတယ်နဲ့အသွင်ပြောင်းလာရင်ပကံမှုပြတ်တယ်ကွာဒါပေမဲ့အဲ့ဒါတွေကရောင်းကောင်းတယ်ကိုကြီးကောင်းရဲ့တိုးရစကားလေးကြိုက်ကြတယ်လို့ပြောတယ်အလကားပါဟဲ့အဲ့ဒါတက်တဲ့သူတို့သမီးအထင်ကြီးအောင်ပြောလဲလဲရတာဆိုတာသူတို့မမြင်ဘူးရဲ့ငါယွန်းတယ်စစ်စစ်လို့ပဲမဲချင်တယ်ဟောတယ်အဲ့ဒါဂျပန်ကပုံစံခုတက်လာဂျပန်ပြောနေတယ်အားလုံးပကန်းယွန်းနေဆိုတာပကန်းလေးရစစ်စစ်ပဲဖြစ်ရတယ်အဲ့လိုသူများဝဲတဲ့ဒီဘုန်းကငါလည်းလုံးဝလက်မခံဘူး
ဆရာတော်ဒီမှာစားသွားဖတ်နေတာမင်းအေးကောင်းတယ်ကောင်းတယ်ဟိုမင်းအင်္ဂလိပ်လိုတတ်တော့မှငါတို့ဆိုင်အတွက်အကူအညီရမှာဗျာအေးစားဖတ်တယ်ဆိုရင်စားကိုပြီးပြီးပြင်းပြင်းဖတ်နော်ဇောဝင်ရလွှင့်ဘဲမှမသွားရဟောဘဲမှမသွားပါဘူးမင်းကျွန်တော်လေဟိုအင်္ဂလိပ်စကားပြောလေ့ကျင့်နေတာကျေတော့ချိလက်စေးတို့ထမင်းစားကိုမင်းစားသွားဟုတ်ကလေးစားလို့ကြိုးစားတာမမရဲ့သူ့ကိုမန္တလေးလွတ်ပြီးတော့ဆရာဝန်စားတာဖတ်ခိုင်းလိုက်သိကောင်းပါတော်ရုံးလောက်ကင်တော်ပြီငါတို့တစ်သက်လုံးရုံးပညာနဲ့သိခါရှိရှိလောက်ကင်စားတော့လာတာသူ့အင်္ဂလိပ်စာဖတ်ခိုင်းနေဆိုတော့နိုင်ငံသားတွေနဲ့ပြောတတ်ဆိုတတ်ဘိုလိုမုတ်တိုင်တော်ပြီနေရှာမရှင်နဲ့ပစားပိတ်ခါဘိုလိုမုတ်တိုင်တော်ဟာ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 အာမလုပ်ပါနဲ့ကွာမင်းကလည်းမင်းတို့အိမ်ရမယ်လေမင်းတို့ဒီပုံစံနဲ့တရားကိုမြင်သွားလို့ပါလေကွာမဖြစ်ဘူးမဖြစ်ဘူးကြာမသွားနဲ့ဖြစ်တယ်ငါရမြေရာအကြောင်းလုံးဝမရှိဘူးကွာဟာပြဿနာတဲ့မင်းကအရေးမကြီးဘူးကွာမြင်နိုင်တဲ့ငါရွာပြန်ဟုတ်တယ်နော်ကြောင်ဘာမှပြဿနာတက်စရာအကြောင်းလုံးဝမရှိဘူးနော်ကြောင်ပြဿနာတက်စရာမတက်စရာငါမသွားရဘူးကွာရောင်သူကြီးကဆွာလေကွာဆွာပါဘူးကွာအချောမှချောကောင်းပါကောင်းအခေါ်ဆွာရပါအခေါ်ဆွာရပါလူဟာဘာလဲကွာဒီမှာကြောညာဝင်ကြောညာဝင်လို့မင်းပါလိုက်ပါရဲခံရအောင်မယ်ကြောက်ပါဦးညိုအေးဘိုးရေအဲ့တပွက်လာပါပါလေဦးညိုလေထောင်းဝင်ဟိုတယ်ခိုက်ခဲ့ပါတဲ့ဘီမင်းတို့ကြတော့မင်းတို့ကြတော့လိုက်ပါလားဟောအဲ့ဘွက်ကလေဟိုကောင်မလေးချောချောလေးဖြစ်နေလို့သူကလေကျွန်တော်တို့လိုမြင်လန်းမချောချောလေးလိုမလို့ခြင်းဘူးတဲ့ဦးညိုလိုပုံစံဟိုအသက်ကြီးကြီးရုပ်ဆိုးဆိုးလိုခြင်းတာလေအဦးညိုလည်းမကန့်ဦးညိုတွားလိုက်နော်ဟောလာကြီးကြီးရမှာဟလာတွေ့တယ်မလားဒီနေရာကျတော့အသက်ကြီးပြီးရုပ်ဆိုးလိုတမှုရှိသွားပြန်ဟောဗျာဟုတ်တယ်တန်တိုင်းနေမှာအဲ့နာမရဘူးโซนตาตรงนั้นโซนตาเอ้ยโหไม่มาทันรู้อยู่ดาสงาตั้วไล่ฮะเอ้ยเปียนาลูกสิเมนูกูงวยงาตะขั่วสิไต่เมียเปียตาออกมาโอเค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 สิได้ได้ဆုံးနေတာမှလည်းတင်ရောက်ပြီးပြောပြမယ်။ဆုံးနေတာဒီမှာတင်းနေမှာ။ဘာ။ဦးမြဆုံးနေတာကလေ။ဘာ။ဒုလမသွားတာလေ။ဘမမလည်းဘာမှလည်း။မြင်းလဲလေ။ဂိမ်းမှလာမှသွားလို့။ဦးကမြင်းလဲဆရာလား။ဟုတ်ပါတယ်။ဆုံးနေတာဆိုတာကျမပဲ။ဒါမြတ်ကလေးမရဲ့ဟိုဦးမြင့်လည်းရောက်နေပြီဟိုလင်းသားမစောင့်နေမယ်နော်ဟိုနေုံနေုံဟိုဈေးဘယ်တော့ကြာလဲပြောမအောင်လေကျမတို့တင်းနေကုန်လျှောက်သွားမှာဟုတ်ပါလေးတော့မှာဒါဈေးမှာမှာမွေရသူတို့မေးကြည့်ပါတွေ့လားမမြတ်ပါဘူးကလေးမရဲ့သူကကိုယ်ပိုင်လေးမောင်းနေတာပါဒီဈေးရပကံအမှန်ပါဟိုဦးလေးကပြောတာမဟုတ်ပါဘူးဟိုကျမတို့မနေ့ကလဲပို့တယ်လဲထိုင်ပါလေလေဈေးကနေဒီအဖို့လေးနေကို1500တောင်တောင်းတာဒါဘယ်သူလဲပါလဲဒါတက်တက်ဈေးပြတ်တာဒီစည်းကလေးဒီလေသုံးတော့ပြတော့ဘူးမမလဲကြဟုတ်တော့ကလေးမတို့တက်တာသွားတာပေါ့ကြပြားမမပေးလိုက်ရတာအခုလဲဦးလေးရဲ့မြင်းလေးကိုကျမတို့ခေါ်မထားအောင်နော်ဟုတ်တယ်ဦးလေးကိုစွန့်တက်တာခေါ်ရလို့ဘသူကပြောလိုက်တာမဟုတ်တော့ပြန်ဘူးလားဟိုမလုပ်ပါနဲ့ကွယ်ကလေးမတို့ပဲဦးကလည်းဦးမျိုးဝေါနဲ့ဒီဒီလာကြိုးခါမနှောက်ပါနဲ့နော်မနှောက်ပါနဲ့မနှောက်ပါဘူးကျမတို့ဘယ်မြင်းလေးကိုမှခေါ်မထားအောင်ဒါအမှန်ပဲဒါပေမဲ့ဦးလေးရောက်လာပြီဆိုတော့လဲကျမတို့စီးလိုက်ပါမယ်။အဲ့လိုလုပ်ပါအဲ့လိုလုပ်ပါ။ဟိုဦးလေးကိုလေစူးလိုက်ပါပါလေလို့သူကခြုံလို့လိုက်ရတယ်။ခိခိခငနောင်းငနောင်းအဲနောင်းသေးခအတူတူတူချူလာ။သူကသူမြတ်သူ့အသေးလို့လား။ကျမတို့မြင်းလဲက1500တောင်းပြီးတပြားမှယူမသွားအဲ့ဒီပုံပို့ပေါ့။ဟင်ဟာကိုလေးရပါလေကျမတို့မကျင်တယ်ကွာမမမမတို့တမီးတို့မပေါ့ကွယ်ဟိုဟိုကောငနောင်ငနောင်ဟိုလူကြီးကိုနောက်နောက်ဆက်မလို့နောက်လိုက်လို့ဟိုကဲတော့ကြောက်နေမလို့နော်နေမနေတော့လာလာကိုလေးအဲ့လာပါဗျာလေမသိဘူးကွယ်ဟာ
ဦးလေးကဘာမှမြင်လဲမောင်းနေလို့ဖះနဲ့မေးတော့မသိဘူးလားဘာမှဖះရည်ဒီလောက်မြင်ရတာကလေးမရဲ့ဘယ်လိုသိနိုင်မှာကလေးမသိချင်လို့ရှိရင်ဥမာစာရေးထားတယ်စီးပြီးတော့ဖတ်ကြည့်မင်းကလဲရတာဆိုရင်ညှိုးထုတ်မလိုက်ကြရင်ဘာဖះဆိုပြောနိုင်ဟိုဘသူပြောတာလဲဟိုငနောင်းပြောတာလားဟုတ်တယ်အဲ့လူကလေအရန်တော်တာလေခီးတယ်လို့လဲရှင်းပြလက်တယ်ဟိုဘီရကဦးပဲပြောနိုင်မှာပေါ့ဟိုအခုဦးလေးကဘယ်ကိုမောင်းနေရလဲမနူဝဘရားကိုလေမနူဝဘရားကြောက်တယ်ကြောက်တယ်မနူဝဘရားဆိုတာလေမနူဝမင်းတင်ထားတဲ့ဘရားဟုတ်တယ်မလားဟုတ်တယ်နော်ဟောမှာပေါ့ဘာလဲလဲဦးလေးကမသိဘူးလားပြောကြတာပဲလေအဲ့ဒီမနူဝဘရားတဲတော့ကဦးကမွေးမှမွေးသေးတာအဲ့တော့မနူဝမင်းတဲတယ်လားဘသူတွေ့တယ်တော့ဘယ်လိုလုပ်ပြီးသိနိုင်မှာကြောက်ပါဟမ်မှားပါလေကဲမောင်းတော့မယ်မောင်းဟဲ့နေအောင်နေအောင်แต่ตัวดินี่ปูไปต้านหน้านี่ว่ะล่ะแม่รวยบ้านเนี่ยอูดูมะนี่อ่ะนี่ก็ไล่ตามอยู่ดูแห่แม่ใหม่เห็นไงจ๊ะรู้เปลี่ยนล่ะโอ้ยโอ้ยเออบ้ารู้บ้าโอ้อะมาปอกดอมเลยป่ะปอกดอมเลยเออบ้าปอกมาแล้วหึโอ้บ้าปอกดอมเลยบ้าหน่าดูดิอ้อนี่ดิเอ้ยမဟုတ်ကောက်ကွာမပြောရင်တော့မေမဟုတ်ပါဘူးဟိုကျွန်တော်တေချာမလိုက်လို့ဦးညိုတို့ရေတေချာပြောလိုက်ပါတဲ့အေးကိုအမြန်လွတ်လိုက်ပါတဲ့ကဲကလေးမတို့ကိုပဲလဲတာပြောင်းစီကြတော့ဟုတ်တယ်ဒီဘက်လဲကအိုးပြီကိုပဲလဲကတောင်းလဲတောင်းလဲလဲစရာကြီးကဖြောင်းလဲဖြောင်းလဲကိုပဲလဲကိုလိုက်ခဲ့ကြနော်ဟောဒီမမမသိရှောက်နေရပဲအေးဦးလောက်သမီးတို့လှင်းကားကပေးရအောင်ပါလားပေးမနေနဲ့တော့ပြောတာကြားတယ်မလားကျုပ်လဲကအိုးနေပြီအဲ့တော့ကိုပဲလဲတာပြောင်းစီကြပြီလို့ကဲကြားတယ်ကြားတယ်ကြားတယ်来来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 ရှင်လို့ဗကန်မြင်းလဲသမားရလေစကားပြောရအပေါလန်းကိုမသိဘူးရှင်လို့ဟာဘင်္ဂသားတွေသဘောကောင်းတယ်ဆိုခင်ဗျားကမသိဘူးခနဲ့ကြီးစမ်းပါအောင်အဲ့ဒီဦးလေးကိုကျမတို့မခေါ်နဲ့ရှက်ပါဖြစ်လို့လှက်လိုက်ရတာအေးလေဟိုဒါကဒီလိုအတကြီးရှင်လို့ကျင်းတော့ခင်ဗျားဟိုအမတို့ဧည့်သည်ဒီကားမပါဘူးဆိုတော့တွားကြီးလိုက်အစဉ်ပြေးရအောင်ကျွန်တော်လှဲလေးလွတ်လိုက်ကြဒီလိုပါအကျေးဇူးမတင်ဟာလေရှင်ကျေးဇူးတင်စီကျင်းတော့ပါဟောမဟုတ်ပါဘူးကျွန်တော်အလိုက်တီးရဲဆိုတော့ပြလိုက်တာကဲမောင်းတော့ဟင်ဒါမျိုးဖះပေါ့ဟာဘကမှာလက်ညှိုးထိုးမလို့ဖះရည်ညားကြီးတော့ကဲဘယ်သွားမှာဘယ်ဖះသွားမှာစိုက်တဲ့ဖះတော့ဒါကျမတို့ဘယ်ဖះမှမရောက်သေးဘူးစုံရင်ပြီးရောဟုတ်ပြီပထမဆုံးသွားမှာညားရဲ့ဟိုတယ်ဟမ်ဟာလို့လဲဘကမှာဒီဒီဇိုင်းနဲ့ဖះဖះပေါ့သွားလို့မကောင်းဘူးကြာကျွန်တော်လည်းဖြစ်ပါလေကျမလည်းဟိုတယ်မှာပစ္စည်းမိတ်ကြံခဲ့နေတော့လေဒီရောခဏကမနူဟာဘုရားရှိတာမြင်ကပါရဲ့လေဒါအကြောင်းစကားရဲလို့ခေါ်တယ်သေလဲကြောင်မင်းလက်ထက်ခရစ်နှစ်344ခုနှစ်မှာသီရိပစ္စယဆိုပြီးမြို့တည်ခဲ့တာလေအဲ့ဒါပုဂံနဲ့ဆိုတယ်ပုဂံမြို့တော့၄ချိန်တောင်းခဲ့တဲ့အထဲမှာဒါဒုတိယမြို့ပေါ့ပထမမြို့ကယိုလိုကျွန်းအရက်ကရိမတနာပူရာမြို့သမုဒ္ဒရမင်းတည်တိုက်တိုင်မင်းတည်ခဲ့တဲ့တတိယမြို့ကဖွားဆော့ရဘက်မှာရှိအဲ့ဒါတံပဝရီကြီးလို့ခေါ်တယ်ရတယ်ဒီတက်ချောင်းဒါပေမဲ့ပကံလို့စပြီးတော့ငါတို့ရပတိနဲ့တက်ချောင်းအဲ1255ခုနှစ်ဒါဆိုလို့ရှိရင်အနော်အထာမင်းလက်ထက်ကပကံမဟုတ်ဘူးပေါ့နှစ်ပေါင်း1262နှစ်တော့တတန်းကြမြင့်ခဲ့ပကံမင်းနေပြီမှာမင်းပေါင်း5050ဆူဆန်ခဲ့တယ်အဲ့ဒီမှာပောက်ကံရာမအရိမတနာပူရပုံနာထာမပုံနာကာမပြူကာမတံပဝရီသီရိပစ္ဆယတံမုံဏကာမပုံနာပရတနုဂရုတမပရမပူရတမာတိနာကရတံပဒေတဝလူကာယာမပကန်းဆိုပြီးတော့မြို့မီ15ခုပေါ်ပေါက်ခဲ့တယ်။အော
တန့်ကြည့်တော့လေဆိုတော့လေးစုတယ်တဆူပေါ့နောင်တင်ကပကံအကြောင်းတော်တော်ရှင်းပြနိုင်တာပဲနော်ပကံမြမမွေပြီးပကံမြမကြီးတယ်ပကံကပကံကြီးကြောင်းတော့တည်တင်တာပေါ့ဗျတေချာလေးလာလို့ရှင့်ကြီးတက်ပူရဲချေပြန်ပါပဲနော်ဟုတ်တယ်ပကံကိုလေးလာရင်တပတ်နဲ့နဲ့မလုံတော့ဘူးနေသားလေးအဆောင်ကသူ့အလိုက်ထင်မထားဘူးဘယ်လိုထင်လို့ခပ်ပေါ်ပေါ်လူတရားလို့ထင်တာလားဘယ်နဲ့ပေါ့ရမလို့ဒုံကြီးကြီးပြန်56ပုံလို့ရှိတယ်ညံ့တာပဲလေးလာမှာကျွန်တော်လည်းကားနှုတ်တာပါဒီမှာပကံသားဟုတ်ရကျွန်တော်တို့ပကံပြီးရချစ်စရာကောင်းတယ်ပကံသားကြီးလည်းချစ်စရာကောင်းတယ်နော်special ကိုကြော်ပြီးတော့ခန္ဓာနဲ့ကျမရင်ခုံးနေရမှာဟုတ်တယ်ဟုတ်တယ်မှန်မှန်ပြောနော်အခုလည်းတောင်သိခါအကြောင်းစဉ်းစားပြီးဥမျိုးနေရမလားမဟုတ်ပါဘူးဟဲ့ငါတခြားကြောင်းစဉ်းစားနေရပါဒီမညာနဲ့နော်ဒီမျက်လုံးကြောင့်ဝင်ခန့်နေရမှတ်ညလုံးနေရဟုတ်တယ်ဒီနောင်သိခါကိုကြည့်ရဲ့ကြည့်ဘာလို့သိရဲ့ဒီသူ့သိထင်ကြည့်နေမလားဟုတ်လို့လားဟုတ်ဟောငါကငါတော့သိဟောမလားသိဟုတ်တာပေါ့နင်ကသူ့ကိုကြည့်ရဲ့အကြည့်လေး तू ကနင်ကိုကြည့်ရဲ့အကြည့်လေးကိုငါတို့ကဖတ်တတ်ပါလေနေသားน้องติงค่ะเมียนแลตมะเนาะดีเดชาซินดาตัวอ่ะเมียนแลมองตมะไม่ผิดนะพะย่ะดิเอ้าสู้ตัวบ่รู้เมียนแลมองเมียล่ะเด้อ่ะหางาไม่ติดเลยだแม้ตัวอ่ะเมียนแลมองแล้วทะเม็ดชาซ้าเนี่ยตัวลงว่าไม่ผิดนะเอ้ห่มดิฮะตุ๊จี้อ่ะกะมะเมียนๆเนี่ยปัญญาตั่บไปบ่เว้ยงาเห็นเนาะดิตัวงาโหชิงกัดจันโตเมียนแลตมะอย่างซ้องดีเด้อโหลเว้ยเทนထားလိုက်ပါ ခါရင်းမကြည့်ပါ ဟာ အရင်မကြည့်မလို့နဲ့လေ ဘာကြောင်မှအပြည့်ပြည့်နဲ့နှာခေါင်းထဲဖက်နေုံမဲ ဟိုတော့ကြောင့်ငါတို့ကမကောင်းဖြစ်နေဦးတယ်။ဒါမကောင်းတာလေ နေမိပါလို့ပေါ့ ဟွန်း ငါဆွဆော့ပဲဖေဖေစီကိုဖုန်းဆက်ပြီးတော့နာတင်ခါကြောင်ပြောပြပြီးပြီ ဟုတ်ဒီဖေကဘာပြောလဲ ဖေဖေကပြောတယ်။ဒ
တမီးပြောပုံရဆိုလို့ရှိရင်တဲ့အဲ့ဒီမြင်းလဲမောင်းလဲဆိုတဲ့ကောင်လေးရတဲ့ဖေဖေရဲ့ကုမ္ပဏီမှာမန်နေဂျာကောင်းကောင်းတယောက်ဖြစ်နိုင်တာပေါ့တဲ့အမွဲအမွဲဟိုနင်စိတ်လှုပ်ရှားတဲ့အကြောင်းရောပြောလိုက်သေးလားပြောလိုက်တာပေါ့ဖေဖေပြောတယ်အမေကိုစိတ်လှုပ်ရှားလုပ်နိုင်စွမ်းရှိတဲ့လူငယ်တယောက်ကိုတဲ့သူအသေးမှပြစ်ပါတယ်တဲ့ကောင်းလိုက်တာဟဲ့အိဟဖေကိုပြန်ပြောပြအောင်ပါဟဲ့ယောနာမြေယောနာမစက်ကဘာမျိုးနေမှာပေါ့ဟုတ်ပြီဟုတ်ပြီဟမ်မင်းမမင်းကဘာမှမလုပ်ကြတော့လေနွားနဲ့နိုင်တာဟောလေဥပမာပြောတာပါဥပမာပြောတာပါညောလဲရန်ကုန်မြို့ကြီးမှာလေအကောင်းစားကြီးစပက်ရှယ်ကြီးကျွန်တော်ဝိုင်းဝိုင်းလဲနေတဲ့ကြားပြီပကံတော့နေမှာချင်းဟဲ့သူကငါ့ဆိုတော့ထူးချရဲဟဲ့ဟိုထူးရှယ်ထူးရှယ်ထူးရှယ်သူကြီးဟောပြုံးစီစီတော်တော်ကိုပြီးကြီးဖြစ်နေဗောလားဒီမှာမင်းတို့လည်းအဲ့ငပြေမကိစ္စကြီးရက်တန်းရက်ကြဘောကမြင်နေဟမ်မင်းကပါရောရောမလို့ကိုကြောင်ကြောင်လုံးမင်းမဟုတ်အောင်မင်းပြန်စင်းစားခါငါဝိုင်းထဲမှာနောက်တွေ့ရင်ထတ်ဆောက်ပြီးမြေနေရာမရှိဘူးသူကျွန်တော်ကအဖေါ်လိုက်ပေးုံတက်တက်ပါဦးညီရယ်မနှောင်းပါတမီဖြစ်နေတာပါတမီဖြစ်နေတာနော်No, listen now. Me enjoy me a tizzle. Would you allow Domi or Blue Joe be talking? Oh, see, I saw him as I'm like Jim as we try to go. Who come on my danger and do you know? Young don't be ma, you are so gentleman. Ah, oh, you know. Maybe I'm going to be on the call, man. Never she. So not that. I love that. Now, my little lover, yeah, I do the love. Can it?ကျွန်တော်ကြောင့်တမီးစားဖြစ်ပြီးကြတယ်။မဖြစ်သေးဘူး။ခင်ဗျားဖြစ်တော့မှာဦးညိုကဒီရတယ်ဦးညိုဟုတ်တယ်နော်။အေးဖြစ်တော့နေတော့ဖြစ်ပါသေးကွာ။အေးဖြစ်ပါသေး။မင်းရတော့ရဆာဆာဦးကောင်းတဆာလူတူဘက်ကောင်းဆာပါဟာဆာပါပကံတကယ်ကိုစိတ်ဝင်စားစရာကျဉ်းနှူးစရာကောင်းတာပါလား။မသားမလာခင်တော့ဒီလောက်ထိချင်မထားခဲ့မေဘူး။တော့ဘာဖြစ်တာလဲ။ဘုံမြင့်သွား။နာနာပြောမှကုပကံပိုပြီးတာယာသွားတယ်လို့ပဲ။ပိုပြီးကွာပကံသားကြီးလည်းပိုတတ်တာပဲနော်။မပိုပါဘူးဗျာ။နာသားပကံကိုချီချူးစွာဆိုတော့ပကံသားလည်းနည်းနည်းတော့ဘုံမြင့်ငွေရှိတာပေါ့မဟုတ်ဘူးလား။ဟုတ်ပါတယ်ရှင်ဟုတ်ပါတယ်ဟုတ်ပါတယ်။နာသားပကံဝဲချစ်တာ။ပကံသားကိုမချစ်ဘူးလား။ချစ်ပါတယ်။ပကံသားကြီးကရိုးသားတာပဲဥစား။ဟုတ်။အဲ့ပကံသားတွေပြောတာမဟုတ်ဘူး။ဟုတ်ရပကံလာလေနောင်တဲ့ကောင်ပြောတာ။ဟုတ်လဲ။နောက်ခွင့်ရယူတာလား။မဟုတ်ရပါဘူးဗျာ။အဲ့လိုအထင်ကန်းမှောင်ဆိုလို့ပြောချင်တယ်မပြောဘဲနေရကြားရှိ။မဲ။ဘယ်ကလေးပြောချင်နေရလဲ။ဟမ်။လေးစိတ်မှာလဲငါကလေး။ဟမ်။တိတ်သားလေ။မဆက်ကတောင်ပြောတာနော်။လူမျက်စိမိတ်ပြလိုက်ကြာပြစ်ပြလိုက်နဲ့အမျိုးမျိုးလုပ်ပြနေတာ။စိတ်မဆိုးဘူး။ဆိုးတာပေါ့။အရန်ဆိုးတယ်။တကယ်တကယ်ပေါ့ဘလောက်ထိအောင်စိတ်ဆိုးလဲဆိုရင်လေဟာရေပကံပြည်ကြီးကနေပဲမပြန့်ချင်တော့တဲ့အထိကိုစိတ်ဆိုးတာပြီးတော့နောက်အောင်လဲလေဘုရားရှိမှာနော်ညာအောင်ဟမ်လူလဲမလဲပါဘူးဗျာနားတော့လေနောက်ဘုရားချစ်တယ်တကယ်ချစ်တယ်ဟဲ့ဘုရားပေါ်မှာနော်ဘာမှတော့သစ္စာဆိုတာလေဘုရားမူသားမပိုင်ခွင့်လက်တယ်ပကံသားရေရိုးပါလေဆိုတာကိုလေပြန်ရုပ်သိမ်းရမလို့ဖြစ်နေတိတ်ပါဟာမရုပ်သိမ်းပါနဲ့ဗျာဟိုရိုးပါလေတကယ်ကိုရိုးပါလေရိုးတော့မှလေမလိန်တဲ့မညာတဲ့ဟမ်းမဆောင်တဲ့လောက်အောင်ကိုရိုးရအခုပဲကြည့်လေဟင်းနာတော့အောင်ချင်းနေရပကံပြီးဟင်းပကံသားပြောတဲ့ရေးစားစကားကိုလေကျမမှတ်တမ်းတင်ထားလိုက်ပါမယ်ရှင်မှတ်တမ်းတင်ပြီးတော့စုရပေးပါဟာစုလဲချစ်စုချစ်စုရဖျားမလေးအဲ့ဒါမပါကြီးလိုက်တာစစ်စရာလေးနော်နောက်ဘယ်ဝယ်လာလဲနောက်တော့ရွှန်းတဲ့ဝယ်စရာလားဗျဒါနောက်ကိုယ်နဲ့လုထားနောက်ကိုယ်နဲ့လုထားတာဟမ်မြင်းလည်းတမရွှန်းလည်းလုတတ်တယ်လုတတ်တာဘောနော်တိုင်း
ပကံသားတိုင်းယူလို့တယ်မလဲရအောင်နော်မလဲမအောင်နဲ့ဒါရဲ့နောင်ယူပညာကိုသင်ပြီးပထမဦးဆုံးလုပ်တဲ့လက်ရာလေးနောင်ရဲ့အချင်းမြင်လို့ဆုံးသူကိုပေးမယ်ဆိုသိထားခဲ့တာအခုနှစ်သားသွားဖြစ်သွားပြီဒါလေးကအဖိုးဒါလေးကအမသူတို့နှစ်ကောင်ကိုဘယ်တော့မှမခွဲခြေသိမ်းထားမှာတော့ရော့အာအဲ့လိုလားအဲ့လားဆိုလို့ရှိရင်ဒီအဖိုးလေးကိုနတာကနောင်ရဲ့ကူစားသိမ်းထားလိုက်နဲ့ဒီအမလေးကိုကြတော့နာနတာရဲ့ကူစားပြန်သိမ်းထားလိုက်ပေါ့ဟိုနာနဲ့နတာနဲ့အတူပေါင်းနေနေကြလို့ရှိရင်ဒီအဖိုးလေးရဲ့ဒီအမလေးရဲ့အတူတွဲရောနတာရဲ့အိမ်အဲ့ကမှထားလာနိုင်တယ်ကောင်းလားဟာညံကောင်းတယ်ပါကောင်းတယ်ဒါဆိုရင်နတာနာမှာနောင်လေးရှိနေနောင်နာမှာနတာအများရှိနေဟင်ကဲတော့မှမခွဲကြည့်နော်မခွဲကြည့်ဟေးနောင်တင်ကမင်းဒီနေ့ကနေစပြီးတော့ဘဲကောင်မလေးကိုမှကြည့်မယ်လို့စိတ်မကူးနဲ့မင်းကိုဒီနေ့ကနေစပြီးတော့ငါရဲ့ရှင်ဝင်ထဲမှာအပြီးတိုင်းသိမ်းလိုက်ချာလာကဲမကြည့်တော့ဘဲကောင်မလေးမှမကြည့်တော့နော်The sun is getting bigger, ma. Darling, my chicken, chicken, my ba. You could have said so, darling. Your love, my shining star.မင်းဒီနေပြီးသွားလဲ။ညောင်ဦးမှာ။ညောင်ဦး။ဘယ်သူစီသွားတာလဲ။ဆရာဆော့စီ
ဒါပဲလားနောက်ကောတခြားပဲသွားသေးလေမင်းဆရာဇော်ခိုင်းလို့ခိုးနာဒီနာများသွားမိသေးလားလို့အဲ့ဒါမင်းရင်လို့ဆိုမင်းပဲဆက်ကိုပိတ်ထားစားမောင်ချူငါသူ့ကိုဆုံးမနေမင်းဝင်ဝင်မရှုပ်နဲ့နောက်တင်ခါမင်းကိုမင်းမင်းမလင်ရဘူးလို့ပြောထားဘူးတယ်နော်မင်းဒီနေ့ဘယ်ဒီသွားပြီးဘာဒီလုတ်တော့ညောင်ကအဲ့ဒီနေဖယားဖယားလိုက်သွားမိတယ်မင်းဘယ်ဖယားလဲမင်းမေးကိုမလိန်နဲ့နော်ရှင်အဟံကြောင်းပါမယ်ဘသူဧည့်သည်တွေနဲ့လဲဆရာတော်ရှင်မှာကျူရှင်တက်နေတဲ့ကောင်းလေးတယောက်ဧည့်သည်ပါဆရာတော်ကလိုက်ပို့လိုက်ပါဆိုလို့ကျွန်တော်လိုက်ပို့ပြီးတာဟုတ်ပါပြီဧည့်သည်ရောက်ရင်ကိုရမှာပို့ရမှာပါဒါပေမဲ့မင်းဘောင်းမိအရှိဝတ်တယ်ဆိုဟာမင်းဧည့်သည်တွေကိုဖျားလိုက်ဖို့တော့ဘောင်းမိရှင်နဲ့ဆိုကွာတော်တာနေစမ်းပါကြွမေးစားမရစေဦးနောက်တင်ခါမင်းဘောင်းမိအရှိဝတ်တယ်လားဟုတ်ဧည့်သည်နာမလို့ပါဘယ်ရရတယ်ဘသူဘောင်းမိလဲမြင်နိုင်ဘောင်းမိလားကျွန်တော်ခဏငါမတက်မင်းကိုဘောင်းမိအရှိမဝတ်ရဘူးလို့ငါပြောထားတယ်မလားတခါတလေပဲမှရယ်ဝစ်ပါစီဘာဖြစ်တော့ကလေးမှာဖြစ်လေမမတို့ကြောင့်ဝစ်ချင်တယ်လေမူရသွားချင်တယ်လေမသွားရကလေးကလေးနဲ့တော့မှမတူတော့ဘူးမောင်ချုပ်မင်းကိုဗစက်ပိတ်ထားစားလို့ငါပြောထားတယ်နော်ဗစက်ပိတ်ထားဟုတ်ပါတယ်ကျွန်တော်တို့လူလူငယ်အားလုံးကဒီလိုရောက်နေကြတာသူများသားသမီးကိုငါမပြောဘူးငါသားကိုငါပြောတာမတားဖြစ်တဲ့မင်းဘောင်းမီမဝေးရဘူးမင်းကပုဂံသားပုဂံသားဆိုတာပုဂံသားပိသနေရမယ်ပုဂံဆိုတာတနေ့တည်းကြီးကအင်မတန်စိတ်ဝင်စားတဲ့နေရာတာမာတိုင်းလာဆိုဘယ်သူကစိတ်ဝင်စားတော့မှာတော့ဘယ်သူကလာတော့မှာတော့ကျွန်တော်လည်းအမေလိုတိုင်းနေခဲ့တာအဲ့ဒါပဲအဲ့ဒီလိုပဲနေရမှာပါပုဂံဆိုတာတနေ့တည်းကြီးကအဲ့ဒီလေအဝင်ထွက်များတယ်အဲ့ဒီအဲ့ဒီတွေကိုအဲ့ဝပြုတဲ့အခါမှာပကန်းဆိုတဲ့စိတ်လုံးဝမမေ့ရဘူးသူတို့ကိုကြိုးဆိုတယ်အဲ့ဝပြုတယ်ဆိုတာလေသူတို့ဝေပုံစားပုံနေပုံထိုင်ပုံပြောပုံဆုံးပုံသူတို့ရဲ့ရင်ကျဲမှုတွေကိုငါတို့ကအတုခေါ်မှာမဟုတ်ငါတို့ကနေပုံထိုင်ပုံပြောပုံဆုံးပုံငါတို့ရဲ့ရင်ကျဲမှုတွေကိုသူတို့ကတလေးတစားနဲ့လိလာစေဘောငနောင်ရဲ့ငါပြောတာမြင့်တဘောပါပဲလားဟဲ့ဟုတ်ကဲ့ပါမယ်ကျွန်တော်ဘောင်းမို့လို့เออเนี่ยเบี้ยก็တော့ช่างกว่าตาซูเล่สั่นหูผิดเกลีตาเองกูลุกแต่เล่ยากูปะหามาบ่าเอ้เนี่ยกูเนี่ยขินมาเย็นเนี่ยกูมีตาซูลุกแต่ย้นเล่ยามาปะเล่ยาอูซูกูอ่ะตาวินไม่จีอ่ะยกมาป้อตาเองเก่งกันเนาะมะแน่ผิงกะตาขอลาแก่ไล่ดอกเนาะมิ้นเอ้เนี่ยกูมะมาไม่มีอ่ะจีน่ะมาหมอบมะแน่ผิงกะไซวงตาขอลาแก่ดอกโอเคมาနော်ရေအရေးတကြီးဘာမှ serious မထားနဲ့မသားတော့ကတော့လေနောင်တင်ခါနောင်တင်ခါပဲနောင်ကမြင်းလဲသမားပဲဖြစ်ဖြစ်ယွန်းသမားပဲဖြစ်ဖြစ်မသားတော့ဘာမှအရေးမကြီးဘူးမသားနောင်ရဲ့စိတ်ကိုသဘောကျတာလေနောင်ရဲ့စိတ်ကိုပဲပေါင်းတာနောင်ရဲ့ဘောအားကျရမှာမဟုတ်တာနောင်ကနသားကိုလှိပ်ရလို့ဖြစ်နေတာနောင်ကမြင်းလဲသမားမဟုတ်ဘူးဆိုတော့ဆိုရဲ့နာသာတည်တာအမေနာသာတည်လေဟင်တည်တာပေါ့နာသာတည်လားမညံ့ပါအောင်နော်မမေးဘူးဆိုတာမသိချင်တော့ဖေဖေကလည်းပြောနေဘာမှမမေးနဲ့သူ့ဟာနဲ့သူပြောတာနေနဲ့တဲ့ကဲဖေဖေစကားမှန်တယ်မှတ်ပါဟင်နာသာဖေဖေကနာသာတို့မိသားစားတိတ်ပွင့်လင်းတာပွင့်လင်းတော့မမှားတော့ဘူးပေါ့နောင်နဲ့နာသာနဲ့အကြောင်းကိုဖေဖေစီကနေတိုင်းဖုန်းဆက်ပြီးတော့ပြောတာနောင်နဲ့နာသာအကြောင်းကိုနာသာဖေဖေပြောပြပြီဟုတ်လားအဲ့ရောအဲ့တော့ဘာဖြစ်လဲနသားယုံလို့ပဲဒီလိုတရားတဲလွန်လိုက်တာနသားရဲ့ဆုံးဖြတ်ချက်ကိုဖေဖေရအောင်မမေရအောင်မကန့်ကွက်ဘူးတဲ့ဟောအဲ့နဲ့ရာအဲ့နဲ့နသားတို့ရန်ကုန်သူရန်ကုန်သားတွေကလေရမ်းအံ့စရာပဲအထူးပဲဟိုကွာရှဲရှဲဟုတ်ပါတော့ဝဲဒီကနော်ဆွေပြမျိုးပြရောက်ခမရောင်းနေမျက်နာဘလို့နေလဲဆိုတာလေနှသားလည်းမြင်မှုစင်နေတာတွေ့ရမှာပြည့်
ောင်းခင်ဗျာလေရောင်းဖို့နှခမ်းမွေးနဲ့အာမမရတော့ကျူကျူချောချောခန့်ခန့်နေဟုတ်တယ်ဟုတ်ပါဗျာไอ้ไหนไปปาละลูกอ่ะโอเคนะครับแล้วน้องอุลิอุลิชูเนี่ยนะนะตาหาเดี๋ยวเราวินตาบาเลยเนี่ยยังคงมีหล่อช้อกูกว่าเองอุลิเหมี่ยวပြောတာမဟုတ်ဘူးเนาะဟုတ်ပြောတာစစ်စစ်တမန်အန်ကအရပါလေလာမေးပြီးတော့လာမေးဒါကျွန်တော်ไอ้တယ်ဆုံးနေတာလေแล้วน้องก็ไปก้าวมองเก๋น้องอยู่ระมัดระวังนะนะตาลิน้องน่ะบ่าวน้องพี่เจอแล้วหม่ำเลยอ่ะมันหอบตะเคียวเจอแล้วตุ่ยมาละน้องเอ๊ะเดี๋ยวยูนเนี่ยไล่ไปอ่ะจิโอเคมั้ยลานาตาเรารู้มีตาซื้อเนี่ยจุ้นได้อย่างน้าเข้าจ้วยอ่ะน้าจ้วราเลยจ้วราบ่กว่าเอ้ยเตยโถมินซาลีบ่าอีเลยไผ่บ่กว่างารุเนี่ยเอ้ยเตยยောက်ลาบิสุรุษิเอวูปีอูอะมาโกจีนัดตาเปียนะตาเตี่ยวเท่ลาหมอบูอังแกเยตังเงินจิน3หยกลาจ้ะทินมาเว้ย3หยกเลยเลย3หยกบ่เลยบ่ผิดมาตุ3หยกบ่กะอูอะหยก30เลยเป้จุ๊กตุอะจุ้ยท่าหน่ายมาเลยเปียหึโหนะตาโหนอกวนลุกท่าเลยชุนเลยหยกเลยปะมาแกปะတော့แลปะโหซ้าพี่อ๋องซ้าโบแล้วเว้ยทับไผ่ได้เลยเนาะถ้ามาจกตุเองกูหยอกฮู้ได้สิมาเปียโอเคป่ะอังกะณตาลาแกมามั้ยตุ๊มีบาเนี่ยแหละลิตะเมียวสัสสนายีนนี่แหละไม่ရှိอูบะเบียကိုစကားပြောလို့ရှင်တယ်လေတမျိုးကြီးပဲတိလားပြောချင်တယ်လို့မပြောချင်တယ်လို့ ਨੇ ဒါကသူတို့ဒလိနေတူပါတယ်တမီးရဲ့တမီးသဘောမကျဘူးဆိုရင်မသွားနိုင်တော့ဘောဟာမသွားလို့မဖြစ်ဘူးလေဖေဖေရဲ့တမီးကသွားဟုတ်သွားရအောင်ပါတမီးကသူတို့လေးလာရအောင်မယ်လေကောင်းပါပြီဗျာကောင်းပါပြီလေးလာပါလေးလာပါဟောတမီးဟောဒီမှာတမီးမိမေကတမီးကိုမှားစရာရှိလို့တဲ့နော်ကြည့်ရောမေးတမီးနဲ့ပြောလိုက်မေးလားဟုတ်တယ်မေတမီးကဘကံမှာအယမ်းပြောနေတာတိကတနေ့နေ့လေလေလိုက်စားလိုက်အိတ်လိုက်ဖျားဖူးလိုက်နေလို့တမီးဝါလာမှာတောင်းကြပါသေးတယ်။နောက်တင်ခါဆိုတဲ့ကောင်လေးအနားမှာရှိနေလို့မဟုတ်လား။တမီးနော်ဆုံးဖြတ်တာမမှားစေနဲ့တင်းစရာလေးလာအောင်။တမီးသူ့တော့လေးလာပြီးပါပြီ။အခုသူ့ရဲ့ပတ်ဝန်းကျင်လေးလာမလို့ဟိုအဆင်ပြေလို့ရှင်လေတမီးဘကံမှာဟိုတယ်တစ်ခုဖွင့်လို့အခြေချမလားလို့ဟမ်မေမေတို့ဖေဖေတို့တော့ပြစ်ထားတော့မှာပေါ့။ပြတ်မထားပါဘူးမေရဲ့ဟိုဖေဖေတို့မေမေတို့တွေပကံတလားတစ်ခါတော့ဖျားဘူးလာရင်တဲ့တမိနဲ့တွေ့ဖို့စီစဉ်ပေးမှာပေါ့ကံကောင်းတဲ့လူများကြတော့တယ်နော်ရေကံအသေးကြအသေးအမေဖားလေးအောင်ပါလိုက်ပြီးရနော်ဖားဖားဖားလေးမထားဖားဖားနေရနောက်တင်ခါဆိုဖားလေးလေးတန်းတယ်ဟုတ်ဟုတ်ကဲ့မေဟာဒါနော်ဟာဟုတ်ရလားမောင်စိုးဦးရဲ့မင်းဧည့်သည်ကြည့်ရတာစက်ကော့လက်ကော့နေโอ้มาเนี่ยจุ๊ดด้วยเดียวเว้ยไอ้นี่บาเนี่ยอมูฮ้องตะมี้นี่ดิบางาเพียงยุ่งมาเอี้ยกาวละกุตะโลขับเป็ดจริงๆเฮ้ยเป็ดไล่ยาดาณีใต้ณีใต้มิสซี่ซาลาผัดได้สรห่อๆเหรอฮะห่อบาดิเอ๊ยเนี่ยอีกองซาหล่นจูซานี่ล่ะสกาดรองตลอดดุเด่นนี่พี่ตะมากะลีสุดโหลเลยเปียอะตะคานี่เลเจ็บปัดจริงๆหิมาบ่มาเนี่ยเอ้าอะเยไม่ซีอูดอะกุตะโลบ้องมีเวทตะเรโอ้มะเวพุโลสွตจีดานี่มาบ่ကိုကျုပ်မျိုးစီရောငနုံဘုံမှုတာတခါမှမမြင်ဘူးပေါ့ဗျာမင်းအမင်းမဲ့သိမှာပဲမင်းသဘဲမင်းသာကြည့်ထိအဲ့ဒီကောင်မလေးရလဲဟဲ့ဖျံတဏ္ဏနန္တဏ္ဏနဲ့ပြီးတော့လေမင်းသဘဲနေရလဲလွတ်ရင်းနေတာနော်ဟုတ်ပါပြီးတော့ဟောဒီငချိုလေအာချောင်ပြီးတော့သမင်းစားဖိတ်တဲ့ဟိအဲ့ဘဲမရဲ့အချိန်တိုင်းပြန်သွားမှာပေါ့
bagan yauk takai ewa piwa ma chou do ta win be le bya min byo lo da yin wa ro nga ro te ma tin bya oh hou ba le so ba ya ni le ja yin na da ro ain yo thamin sa la ja ma bya ha te de a ja lai da a ja lai da min me ya so na da wo lek kan ne le la a phe me ya ro thu ja ba ma pyo ba wu u le chwa le thamin sa jwa ba lo pyo le da da pyo myo la ge ba me de เออเดี๋ยวเนี่ยพยายามดูไปกว่ามันเนี่ยบกาซวยติดจี้ดาป่ะยอกจี้ปู่อยู่ท่าตาจี้ป่ะอ้าอู้ยาเลยจนเอาไปอ๋อเป็ดกูเปล่าดาป่ะกว่าชื่ออยู่ไม่ไล่แต่หลูซุโลชิงตะเมียวเว้ยซ้าจิงเนาะตัวติดเสร็จสั่นอยู่ยาเราไม่ถูกกว่าอะล่ะจะถูกดิเมฆกูไม่มาเปลี่ยนจี้ดิบ้าชิมาวุซ้าดาตะเมียวบ้ากวยมาวุซ้าดาตะเมียวเปลี่ยนตะคาเมียนถั่วเลยว่าวุซ้าณะสงต้องตัวโคอยู่ดาดิอ๋อดาหรอกว่าแม่ยาเลยเออนี่
ဘာမှပြပါဘူးကွာအစဉ်ပြင်းတို့ကဝန်တာလာပါပဲတင်တွေးတော့အနောင်မိမရတော့မဲဟာတို့တို့နိုင်တို့တို့နိုင်ဘယ်ဟာတုံးတော့ပကန်းသူလားညောင်သူလားရန်ကုန်သူမကြီးရန်ကုန်သူရန်ကုန်သူဟုတ်တယ်ရန်ကုန်သူမကြီးတကယ်အမိသားအပြန်သားလေးမရငါကောင်းတော့ကြမင်းမင်းမနာလို့ဖြစ်နေမှာစင်းနေတာနော်တော့ဝင်ကြည့်ကြည့်ပြစီဘာလဲမေဟာဝီကြာမြင်လိုက်ဟမ်မင်းအဆင်းလေကွာဘာလုပ်နေလဲမစင်းမစင်းငါကြောက်တယ်ဘာဒီလဲပေါ်မှာပဲစောင့်နေမယ်တော့တော့မင်းတို့ဘာမင်းတို့တော့အော်တူပါကြီးတော့လက်ကြောက်ပါကွယ်လက်ကြောက်ပါငါတို့ခေါ်လီကွယ်အแทဲကိုလာဖို့ဘူးလားညနေစီခမရလေခမရလဲလဲအခွင့်ကြီးရှိတော့တဲ့ဥစ္စာပဲဟာဘာစောင့်နေမလဲထည့်လိုက်ခဲ့ပါလားညညညပါလေခမရကျွန်တော်ဒီမှာပဲစောင့်ပါမယ်ကျွန်တော်မြင်းမှာစိတ်မချဘူးဩတာရောစင်ကြီးရှာနေလေနေရနေရမေးအဲ့ဒါပါလာဗျအေးကလေးအဲ့ဒီကိုခေါ်ပြီးတော့အပေါ်မှာခဏနားအောင်ွယ်နော်အောက်မှာထမင်းဝိုင်းပြင်းတော့ရေဟောဟုတ်ကဲ့ဒါနဲ့ကဘောရဆောင Hey.လေဦးလေအဲဦးလေးချောကတော့အမေရမောင်ချင်းလေအမေတို့မှာမောင်နှမနှစ်ဦးလေအလို့သမားတောင်းတော့ရှိတယ်သူတို့ကဟုတ်ပါဝိုင်းပါလေအဲဒါဆိုအိမ်သားနဲ့ရပါတော့နော်လေတယောက်ထပ်တူပါမှာစုံးနေတာဆောင်ရောင်းနေဟုတ်ကဲ့လေခေါ်ခဲ့ဒီတော့ခွဲခမင်းစားလို့ရပြီခွဲဟုတ်ကဲ့လာလာဦးလေးတို့ဟာကြဲเดี๋ยวมาอยู่เลยนะคลีดมาอุ้มผมไปขอป่ะเออแล้วจะไปไอ้ไข่ๆๆขอได้มั้ยอีครับอาบาซาเมิงๆเช็ดๆตาซาจ้ะเปียจุ๊ดตัวก็หามสงแทบพูเนาะไม่เช็ดตันซาเมิงมาตบจ๋าได้เปียนะซุกี้อ่ะมั้ยโอ้ဟုတ်တယ်။ဒါသာလည်းနဲ့မမစားရတာ။ဇင်းကြီးလိုချင်တာလား။ခဏ။တွေ့ပြီလေ။ဟိုရောက်ပါထိကအိမ်မှာဇင်းသားမှာ။ဟော။အမေ။အမေကျွန်တော်ပြောမေး။ဒါသာလည်းနဲ့မစားရဘူးလေ။ဇင်းကြီးနဲ့မစားရတာ။ခဏ။ခဏနော်။ဟုတ်ကဲ့။ခဏလေးစောင့်ပါ။ဒေါ်လေးတို့ကတော့လက်နဲ့အားအပါးကနေဖတ်စားမှာကြည်နဲ့တာ။
ဒါတော့အဲ့ဒါဖြစ်ထားလေမိသားစုတားမိသားခါသုံးယောက်ထဲဆိုရင်ဒီတောင်းလာကြီးတဲ့ထည့်ပြီးပုံပက်စိုက်တာပဲဟုတ်တယ်ကွတောင်းလာကြီးနဲ့စားတဲ့မြမတလီဟာမိသားစုစီယုံမှုမိသားစုနှွေးထွေးမှုပူပြီးခိုင်မာစီတယ်ကွဘာဘာလို့တော့တုံနေပဲပြောပြောခင်မမေဘူးလို့ပဲဆိုချင်းဆိုမြမတလီမြမထုံးဆောင်ကိုပဲသဘောကျတယ်ဒါဆိုသမီးတို့စားလိုက်။အော်သမီးတို့ကဇွန်ခင်းရေးစောင့်ကြမှာတင်နေ။ဇွန်ခင်းမှာစားလိုက်စို့။ကဲ။ကျုပ်တို့ကစားပြီစားစို့။စားနာ။နေသားအနောင်လေးပြီလို့ကသွားရအောင်။တင့်ကြံ။နတော့စားယူရဲ့ကြီးများတယ်လို့ပြပြောရလဲခံရပါပဲ။ငေါ်လာနတော့အာနာ။အာနာဆရာမလို့ပါဘူး။ခင်းနေရလဲကောင်းပါလေဆုံးလို့။ခသားကမစားရလို့စားလိစားတာလည်းမရှိဘူးလေ။အညာအင်းဆိုတော့လေအညာချက်တွေဖြစ်နေတာပေါ့နတာလေ။ငါမနေနဲ့တော့ခုနဟန်ဆောင်မလုံစားရအောင်နော်။ခုမှတကယ်စားအောင်။နောက်ပိန်ကတော့စားနိုင်တော့မှမဟုတ်ဘူး။စားနိုင်ပါပါ။သူခုနကနည်းနည်းလေးပဲစားနတာမြင်တာပဲ။ဘာစိတ်တယ်မှာဒီနေ့ထမင်းစားဖို့တမျိုးပဲ။နတာနဲ့နောက်မိသားစုမင်းတို့တွေမဖြစ်ပဲ။ပိုပြီးဝေးသွားတယ်လို့။အစွမ်းကြီးပါလေနော်။ထမင်းပွဲလေးတစ်ခုဟာတို့တွေရဲ့ life ကိုဘာမှမဖန်တီးနိုင်ပါဘူး။တို့တွေရဲ့ဘဝကိုတို့တွေပဲဖန်တီးရမယ်။အဲ့လိုမဟုတ်လား။ဟုတ်တော့ဟုတ်ပါလား။နတာတော့တတ်သိရှိတာ။တတ်ရှိတာပေါ့နော်။ညာကြီးကဲအဲ့ဒါအများကြီးစားအဝါစားမချိုက်ဘူးငါလက်မမချိုက်ဘူးနေနေဆိုမိနာခိုင်တာကလည်းရေးပြင်းလိုက်တာဝိတ္တာစားကြတော့ညိုကြည့်သူမစားမင်းဘူးလားဟမ်သူကရန်ကုန်သူကိုမမရဲ့မင်းကိုဝင်းဝင်းမပြားနဲ့ပစပ်ပိတ်ထားလို့ငါပဲတကားပြောပစပ်ပိတ်ထားနေစားမှာငါမင်းစားမရဆိုတော့ငါကမလိန်နဲ့တော့လိန်တာငါမချက်ဘူးမှန်မှန်ပြောမင်းနဲ့အဲ့ဒီမိန်းကလေးနဲ့ဘလောက်ထိရင်းနှီးနေကြလဲကျွန်တော်တို့သဘောကျတယ်ဘာလဲကျွန်တော်တို့ချစ်တယ်ဘာချစ်တာလဲကျွန်တော်တို့လက်ထပ်ယူဖို့တည်းအထိဆုံးဖြတ်ထားတာမင်းကအဲ့ဒီမိန်းကလေးကိုဒါကညောင်းဥစ္စာရှိနေတယ်ပြီးတော့ကျွန်တော်အပေါ်ကိုမင်းခုချက်ဂူလိုက်တဲ့စကူဟုတ်ဒီမှာလည်းလာနောက်တိတ်တာမဖြစ်ဘူးဒီနေ့ကစပြီးမင်းကိုငါပရိချက်ချက်မှမဟုတ်ချက်ပါဖြစ်ကျွန်တော်သူ့ကိုချစ်တယ်သူကလည်းကျွန်တော်ကိုကြည်ပြီးရှိနေကိုကောင်းတော့တောက်တာကတော့ကြားရတော့ဒီကိစ္စကိုကျွန်တော်ကပြတ်မပြူနိုင်ဘူးသူစိတ်သူ့သဘောသူ့မနှောကိုကျွန်တော်အသိဆုံးပါမိတယ်ငါမသိဘူးအဲ့ဒါမင်းကလောက်အောင်သိတယ်ငါဒီအရင်မိကလေးကိုမင်းကဘယ်လိုမှသဘောမတူနိုင်ဘူးကျွန်တော်ဆန်တော့လဲထက်တွေးပေးဦးနေကောက်ကမတော့ကြားတော့တော့ပြောရစကားရင်ဟာကောင်နင်ကငါဝေးလို့နေလူဖြစ်နေတာလူပါဘွားနဲ့နည်းနည်းလေးလူထိုင်ထိုင်ရထိုင်နေတဲ့ကောင်မထောဒီနေ့အဆပ်ပြီးဒီကောင်ငါမသိနေအိမ်မျိုးထွက်နေတာတန်းနေတဲ့တန်းကောင်ဟုတ်ကဲ့လာလိုက်ခင်ဗျာဒီနေရာစာရင်တေကငါတို့ရဲ့အင်းတွေနေတော့ကောင်းကောင်းရမယ်မကျေနပ်ကြည့်တာမင်းရယ်ကျွန်တော်ပြောတဲ့စကားကိုလည်းစောင့်နားတော့ဘူးပါနားနာမယ်ဘူးငါတို့မသိနဲ့ငါတို့ခွင့်ရမှာအဲ့ဒီမိမနဲ့ဖြစ်နေတဲ့ပြည်ကငါတို့ခွင့်မနိုင်ဘူးကျွန်တော်လည်းလည်းသာချစ်သူဖြစ်နေကြပါမယ်တာမတော်တော့တော့တော့ငါတပ်ပါမယ်လို့ငါတော့မင်းအမေပြောတဲ့စကားမင်းနားထောက်သူခိုင်းတယ်လို့လို့သူပြောတယ်လို့နေမင်းမဘာမှပြန်ပြောခွင့်မရှိဘူးဟွမင်းမြေမျိုးမင်းတော့
Song ni mana lor? Kuna malam mau doa bawa orang doa. Ada, kuna interest kau jual ni lulus song ni lagi. Kau ngalor baca apa? Mau buat. Nau tak kau malu nampak apa? Tu tak kuku pilih ni betul ni. Hat kuku mana pilih tu? Tu yang orang mah bawa lupa dalam mampi. Abah ulo tahu ni berbiar biar, kita mibulu bersojin so, ni mat dili, ni mat tunggang gua ber, tapi hujan. Aku yang lagi kau ni, kau lagi lagi, malai ni, ah kau ni, hendak, malai ni sujud lagi kau. เราไม่ชิวกว่าจะเอาเรื่องตัวเลยนี่ตาตุ้งได้ทิ้งหน้าเชยหน้าอะไรบ้างอะไรเงินเราไม่ติดหูไม่รับมาจ้าแล้วบอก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 จ
มันเอาลงอ่ะเปลี่ยนทุ่งลงอย่างนี้วะนะตุ้มอีบาเนี่ยแหละตะแก่กูลุกออกซะดิประกันตุประกันหน้าจริงๆน่ะมาดิกองๆมอมๆสั่นๆจริงๆน่ะไม่รู้นะตาตุเนี่ยตุ้ยจริงๆตุ้ยอ่ะซ้อมเพชรชะก็ไปเมยจริงๆเสียซ้ออกูนี่จ้างอ่ะเอ้ยโหดตาเว้ยอ่ะแต่ว่าเนี่ยเสียซ้อว่าดีกว่าเจอเราลุกอย่างมามาหมดอ่ะช่าเลยลิตุลาไหนเนี่ยเนี่ยงะตาตั้วมาบ่ติเจนน่ะเลยเมยพี่ตั้วเองเนาะ นาตาจีเน่ป่ะพี่ไส้ช่าถ้าซะงั้นจนเราญาณหมู่ปี้ได้อูเว้ยตะคู่จองยอมมานาตางั้นเอางาตาเอาตะเก๋ฉิดเอาอกุไกษะอ่ะเลยท้าไล่ป่ะตุ้มมีบ้าเยตะบัวตุ้มมีบ้าเนี่ยเว้ยใส่มาเลยตุ้มเนี่ยใส่กาตาตุ้มเนี่ยใส่นาป่ะนาตาตุ้มเนี่ยต้วยไล่ยายเองเนาะอารมณ์ชินต้อมมาป่ะ เนาะเนาะยังไม่อาจารย์ดีล่ะตะอ่องเห็นป่ะโซเลียเรามาเสียสงน่ะใส่เข้าเปียวนี่ล่ะทุกขณะนี้มันยิงกับบาบะตอมมาซื้อถอดตัวล่ะเนาะไอ้เนี่ยเตียวได้ถั่วลงไม่เอาซุนะตาจ๋าล่ะไม่เข้าบ่าวนะตาเอ้โหนะตาจ๋าไม่เข้าบ่าวนะตาก็ป่วยเนี่ยเปียวเสียจนในนาวเองนาวเนี่ยนะตาเนี่ยอิชายาตุแลต้วยดิชินสายผิดชินจ๋ามามาล่ะ น้าตาน้าองค์ชีน้ามีตาซื้ออันนี้เท่าเนเน่รอตะโบปอกไปบ่าน้ามีตาซื้ออ่ะตามันแท้ทูจ้าญูซวยยัดซวยเลยจีเลยน้าตาเมียนมาเลยก็ยัดก็ยัดเอาจิตามามาบ่าวสินลาเนี่ยชีตะอายซวยเลยน้าตาเลยอะคู่เฉยจีน้าบ่มาตะลีลีเตี่ยวรู้ว่ามี น้าตัวดีตัวตาโอ้น้องอ่ะเบรุงก้ามากู้สิเนี่ยกู้สันนั้นเนี่ยกูหนีไปไม่ชักเก๋น้องเซนนั้นเอาไปหยอกอู้อ่ะเสียซ้อสีมาสาตาพักคนปิ๊บๆเฉยจ้ามาน้องอไตเหลี่ยวลุเล็กคนยากเก๋
จ้าหนี้เป็นตังเงินยืมให้นายหนุ่มป้าไม่ยากเลยอีหรอน้องตีวิชินเองจีป้าไม่ยากไอ้เชิงจังอ่ะยินดีมาคู่ทามีคู่วิเคราะห์นะท่านน้องมีใบเอ็นเอาตัวรีเทนจูทากันแล้วเว้ยเขาเจอหน้าไอ้ดูนี่ทางเกี่ยวเลยน้าอุดทำมาอุ้งซงชิดตัวมีบาร์เรื่อยๆขอบยามีชาลาเรจูซังมัดลาบาร์มัดทูซังมองมาตายต่างเงวาดีเลยบอลีอะลูมีวานมาตายกูนาดามโมลูเลยผมดูมันไม่พบชิดเสบาร์นาดาร์ว่าเลยเล่นรอดจะมาเล็ดทำเนื้อเลยส่งชัดทางมันเข้าตานาดาร์ชิบแกมาชิดชามีพักเก็บเพลินนาดารู้อย่างลงเงี้ยเอาเมกี้โซมาเล็ดทำเนื้อเลยส่งชัดทางไอ้เชิงใจน้องมีใบยืดบอทหาเล็บย่างตอนไหนมาเองเขาเจอมาแล้วนะมองหน้าตาผมคุยหน่อยหน้าตาเอายันชิดฟ้าลึกคุยออกมาเลยนางเนี่ยหน้าตาเลยน่าเอายันชิดได้เลยหน้าตาสู้อีกเนี่ยสุราลีหน้าตาน้องนู้นเองลาบินน้าไปน้าเปลี่ยนชั่วลมยาเราสุราเองน้องนู้นเองลาเราหน้าพี่เอสสั่งเย่เย่อะไรอยู่จีบีน้องยาจะบอกท้าพี่น้องมาเวลาลูกอ่ะนะนาตาลาเราน้องเองน้ำมาชิมเยอะมาละเราเมียรู้มาปีนี้ทบตังเกลุชูเดินถูกติ้งชูทากันนาตาน้องยงน้องดีรู้พี่เสียงลูกน้องกระดิบแม่นาเปียวไอ้น้อเต็มมีชงจิ๋วนะนาตาเนี่ยน้องเนี่ยซาบิส่งกันเลยอ่ะน้องอ่ะน้องยังบอกว่าแม่พ่อแกท้าแกบุเรลีอะไรจ้าอะคุกเข่าสามาเลยเส้นซาเสียริพี่เลยทำไมบ้าไปพี่เลยนาตาเจ้ามาไหมน้องเปียวต้องเหงาเลยนาตาไม่สิ้นไม่บิดอยู่ไรไหมบ้าลุเลสุดอ่ะนาตาหน้าติดชิดเอาหน่อยนาตาเจ้าหนีนะแต่เกลือกงาน้องมีบ้าเลยติดเตียงอะไรนาตาหน้าวิ่งไม่เฉียงอยู่ทางที่ไหนกันเจ้าหนีนาตาติดชิดนาตาหน้าไล่เขี่ยมาละหน้าว่านาตาหน้าไล่เขี่ยมาละตะคุบนาตาตะการันยี่เนี่ยเส้นเนี่ยแม่หน่อยเนี่ยน้องตาน้าตาตัวเนี่ยน้องอย่าปองวันจิ๋วยิ้มใส่ในอ่ะยิ้มใส่ชี้อ่ะก็ตีมือชาเลยน้าตาอย่าปองวันจิ๋วเลยน้องเนี่ยที่จีบอยู่ในจูซูมีสิยังเนี่ยสิจ้าน้าน้าตาเนี่ยน้าตาตัวต้องใช้ยาเยี่ยใส่ต้องยิ้มใส่หัวยิ้มใส่
谁给的？谁给的？你来，你来。嘿，走路。哦，金龙，金龙，那个喂。谁来了？你来了？他叫啥？他叫啥？嗯？哎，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 
ှင်းရောက်နေဒီတိုင်းတော့ပြောမလားတကယ်ပါဒီွားကြမှာဖန်ွားတာကျွန်တော်တို့တော့ထိုးွားသေးဟုတ်ပါရဲ့ခင်ဗျာသူကညောင်းဦးမှာကားစင်သိပြင်ပြီးစောင့်နေမယ်ဆိုတဲ့အကြောင်းညသားချုပ်ကိုဝင်ပြောတာဘယ်ရမလို့သူ့မကြီးရဲ့တိသွားမှမသိပါဘူးခင်ဗျာဟုတ်ပြီလေညနေတို့ကျေးဇူးတင်ပါတယ်ညသားကခုလိုလာပြောတဲ့အတွက်ကြောင့်ရောနောက်ကိုအကူအညီပေးတဲ့အတွက်ကြောင့်ပေါ့ဟုတ်ကဲ့ဒါဆိုကျွန်တော်ပြန်လိုက်ဦးမယ်မိုးလည်းတအားချုပ်နေဟုတ်ဟုတ်ရလားဟဲ့ငါတော့မယုံပါဘူးငါကတော့ဇက်တိုက်ထားတယ်ထင်တာပဲအဖြူမဲတက်တက်ကွက်ကွက်တိတော့လောက်ရမှာပေါ့ဟာမင်းကဘာလို့မှလဲငါနောက်မိပါပြီစီသွားမယ်ဟမ这么难为对象吧那我们是有鬼这么安格子搞兄弟吧这么难为对象吧对我的家伙没来吧不搞吗是也没来得及，怎么都没对劲了吧？哦，侬天看没戏吧？我没有表弟弟呗。侬天看戏的没戏，说了听，都把将来对劲的来说了，人家已经表弟了，你说的嘛？侬那怎么呢？吃对了吧，安迪？都那怎么呢？家里嘛，孙女子也蛮喜欢的。啊，哎，这孙女们，都孙女子也没绕。侬天看我明年对不嘞？我亏没表呢。ဘာကြောင့်မင်းနဲ့သဘောမတူနိုင်လို့ပေါ့အန်တီဘာကြောင့်သဘောမတူလဲဆိုတာကျမသိခွင့်မရှိဘူးလား
Mia, eh, the wiggly mine. Some of my papa's had a shin, little auntie. Some of my mamma's in a tidy pashile. Some of the queen, I teach a mare. Some of me and Ollie. And they don't meet Azuria. They go, you that age and be puce and meet Azuria. Some of my cooking to 10 years ever.จะมาเยี่ยมเยี่ยมยูซ่าจะดูยามาม้าวูลูเลยจะมาชงจีบาร์เลยไอ้ดีด้วยแอนดี้รู้จะมาบอกมาท้าเลยจะบอกท้าวจะมาพูดไม่เลี่ยมแม่นายตีจะมาเลยเอลี่เมื่อตีตีจะเนี่ยป้าสูดอลลี่เชื่อมยาละป้าดอลลี่รู้ประการนี้อ่ะเอเดรีอาลุงด้วยเนี่ยรันตะก้าวเป็นจูจูนี่เลยยาป้าดอลลี่รู้ประการตัวประการนั้นเลยฮะเมียมาเอจ้าสวานีทันดีบอกตุ๊ดาชาลูเรดูรีกงด้วยยังเวพักกาจินเอลูรีเนี่ยเมียราศีกาไต่เมียนี่เราลูลาจ้ามาไอ้ลูประการมีอยาดีตาตีริยะสิ่งเวซ่าจ้าเอาประการกูลาจินเอาประการฮาประการพี่เนี่ยเมียประการดูประการตาดีฮาประการดูประการตาดีพี่เนี่ยเอริลูทูจาเรยังจิมุตุเอ็นดรานีที่ปอลาเอาอมโยโกสังเทเนเวนตานูเรคิดาติยาบุมามูติวาเอริโรปะการดูมาพิเตมิงโอเอ็นเชนติยาวนีเนนี่ลูจีบิวมิชิดาปะการดูติยาพิเตดอลีนีเนตบาวาจาบาร์นิมพิยามารอมิคลีมาพิจารณาไว้ทั้งเลยจะมาประกันดูมาพิจารณาไว้ประกันมาเอามาเชื่อเราเด็ดละอัตวีมาดูเองดูมาพิจารณาเนี่ยทั้งเลยเรามีด้านส่วนเนี่ยไปรู้มามาอัศบ่าวจะมาน้องบอกมาจะเข้าพิพิวเซเซนเนี่ยเชื่อเขาไว้ทั้งเลยน้องเลยจะมาเนี่ยถ้าดูสิเลยเนี่ยลูกจะมาชงจีเลยจะมาเราลุงเฮรี่เจเนียเชื่อกูดอลลี่เทวีเส้นสาวไปเต็มมาเลยนี่ว่าตัดที่เก่าเนี่ยมิงคลีเดียวนี่ดอลลี่ตีมาพี่ว่าทำไมเมย์เนี่ยดอลลี่รู้มีตาจู่เย่ชาหน้าเจ็บปุ๊บเมย์นู้นลุงเอเรียเย่สิขันสามุดคู่เรนเน่ปังซีปีบุเอลูนี่เนี่ยมันพี่ไหนมาง่ายเจ้ามีร้านน้องบ้าเจ้าทรมลาราตัวเองเนี่ยมาเป็นสิ่งเนี่ยมาละแต่แกสุดตัวชั่วลาเต็มที่อันที่น้าพี่อบีลูกที่น้าลูกเลยร่ามีบารุยเวทียาบีน้าชีเดียร์ลูกเทนดาร์เราตุสิเดข้ามยังตัวมึงก้าวมาเลยกว่าแต่คุณลูกขับเปียกเปียกเส้นทางลูกเลยได้ไปก้าวมาเลยเองอาตัวก้าวเราเงินเอางูจะเบ็ดเนี่ยข้ามยังนาลีบีซาเลยเฉยมีกว่ามาเป็นเจ้าแม่งมาเปล่าเลยน้าน้าหนีหนีใครมาเลยเนี่ยจุดสีเขียวตัวกันเนาะเฮ้ยมันมึงเลยสีเบย์ดามาที่ทั่วจีเว่สายยองเดรย์ลิสีเราดูเบย์ไปเลยสีกับพี่สามสามแม่หนีเลยเหรอพี่จอมาป้อไก่ตัวข้างในมาน้าน้าหนีหนีน้าจีมองซูนี่แบบนี้ขอบอ่ะเนาะตาบ้าตาซ้ำเมื่อไงเลยฮามาพี่นี่จะมาเอาอย่างเมื่อมางานที่อุ้งชีวาเลยดีกว่าชาวตะเคียนด้วยโอ้ตะเคียนพี่รับบ่ตุลุติตีมาแน่ใช่ไหมเมื่อกะชั่วท่าซ้ำมาตะเคียนอีจูรันทบเอาอย่างมาลูกพี่ว่าไม่ดีกว่าจันนนท์ตาดีตัวจันนท์เนี่ยตุเล่จันนนท์ด้วยจันนท์ตีนี่เราหนีบ่าวกว่าไม่เล่นหนีกองดีเราไม่หมดอ่ะกูเชื่อมันนี่สามมันสามเอี้ยมมันเอี้ยจ้ามันมาบุพเพชนาพี่รู้ยามาโอ้ส่วนตอนนี้มีเนี่ยเสียตัวยาวเลยกูยูมองว่าสิอารมณ์แบบไหนยังกะดีเนาะกะดีมากกว่ากะดีกะดีวิสุวิสุอะไรงั้นวะเงาเงาเข้าบ่
No, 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 Not to some when you got a gang on the head, the area. Bring clearly wine wine lady, you only make out. Can't do that, say with that. Move it, Ujo. So no, Mamma Joshua, Mamma Joshua. Your justice, your justice. Tisha, you know, be that move. By the way, Sonada, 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 honey, we know, big Canada. So when I hope you're that, eh? Side by business, I see Ujo, big Canada, by Jare, to do what Ujo call you, be a area. So, so, see, I look your lag, I mean, she's in Lingo, she will be a little bit of your own. จนเอามามามีล่ะมีมึงอยู่ฮะมีแล้วมาเลยมีไหนมีไหนมีไหนโหดิซ้อนน่ะอุ้ยอยู่ลงอินทาเลยตรงนั้นดิเล่มเอาล่ะจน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 เล่นๆไล่ปูล่ะอ๋ออุ้ยอยู่ลงจนเอาเปล่าดิเลยไอ้เจ้าหัวมาอ้วงกว่าเนี่ยมีเนี่ยคาอีเนี่ยดิอ่ะจนเอามีมาอีตันอ้วงเส้นจะอเปียนมาเนี่ยกระดาษดิอ๋อไม่ตีกูกว่าไม่รู้เลยเนี่ยจะรอตีได้ยังเนี่ยตีได้ยังเนี่ยรอตีดิเนี่ยมาอยู่รอมาตีได้ไม่น้องอ่ะมามามีกูกว่า อ่ะไม่เคลียร์เลยมันยังกองเลยยอกจะเลยรอไม่ได้เนี่ยนั่นมาพอเลยเนาะโหไอ้น้องดิซาพี่เปลี่ยนไปเยอะดีเลยเนาะก้าวมาอีกแล้วเอามากันดูอีกโอเคๆดาดากันดูป่ะบ้ามากอ้าวอุ้ยโจ้บ่กันดูบ่เนาะยอกจะเลยเนาะนี่จะเอาอยู่ป่ะมาชุบเค้าเนี่ยดิขึ้นน่ะล่ะคุณบ้าเพิ่น กันดูกันดูฮะฟากันดูแหละโหมะมาเลยกันดูสุดาเอากระช่องกระช่องจะไม่มีเสียงเลยเอางั้นเอาหมูซาไปเลยดูฮะซาไปเลยแกไงซะแล้วกันน่ะบ้าจริงแหละแล้วกันน่ะกระช่องมาเลยกันดูมาอยู่อยู่เนาะเปิ้นซ่าไอ้ซ่า Now, so, you'll be in Japan. Mato? Yeah? Dicky Sangman, now, no one of these. Thing in this, see, whoop, you know, like, yeah! Okay. Why? Why? Can do, can do, can do. The luck on you, yeah, the cool kid on my looting now. ตุกโกเรซาแท้ไปไล่เด้เด้อ้าวเลยยอดดาซ้อนนี่นี่มาบ่ฮะมันเนี่ยน่ะเสียงงูเปียมาบ่ป่ะฮะเปียบ่มาเลยโอ้ว่าจิเตยตุยเปียเนี่ยล่ะเอาล่ะเอ๊ะนั่นน่ะอืมนี่มันบ่รู้ชื่อเลยไอ้ก้าตีเด้ก้าตีเด้ชုံนี่ขึ้นนี่เด้ยอดนี่ชีนี่ข้องนี่เอาเปียเด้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  แม่ได้เว้ยเป็นกังกองเอาบ่าเอาบ่าเอาบ่ามาเลยตัวเมียก็ขันลงไปมองดูลาละกว่าไม่กูจะรอเปี่ยวเช็ดกันมาจ้ามาละกว่าเอ้เฮาดอกกูจีกองอ่ะกูจูชินจ้องมาเลยหลุบไปนี่ลูกซีไว้หลุดกองนี่แหละตะบ่ดิมากูจะไปเลยกูเทยอ๋อเนาะจ้องมาเลยตู้โหเมียเสี่ยวกากูก็เปี่ยวมาขันไหนดิยังยิดิจีเนี่ยแล้วจ้องไปมาหละบ่ตอ ดาซูแล้วจ้องสิหลุดเลยกูมาเตยอ่ะเฮ้ยหลุดไหลมาอูจ้องสิลาไปซื้อตะช้าวินนี่ไปได้หลุดนะดาซิจีกูบากูลาขอบ่ตอขอบ่มั้ยเปียขอบ่มั้ยจ้องก็เลยตูนุหยองกูมันน่ะเลยลงมันตะเปียเกเสียได้แม้สกาเปียอีอ๋อเพิ่นปุ้ยก็เพิ่นโหลเฮ้ยกูน่ะเป็นกูคิดได้กูนี่ตัวกูอ่ะเฮ้ยกูรู้ฮะ
说那个东西呀，俺那东西是你那地方要标来的，俺没说那个缺地方的钱，他妈都偷人家的，那俺们花没五五吧？叫俺什么？不得了啊！你那边有人快批多点，人家请来的，被人家被人骂的。今晚了都就要你你嘛不？是的，你还啥钱拿哦？哎呦，天地嘛不？我表达呗，哥啥么钱嘛拿了？都啊啥人？你如果谁给我们信用的对不对？那么他钱拿来呗，都没把我讲表的想多了嘛么的呀？哼，啊，可能你啥家伙了？我还是比刚刚不会面的嘛不？好的，说那啥，我有钱还能啥做不了哩？啊，可能说阿拉有想赚的了呗？那俺要去澳大利亚玩，婆婆耶？你把俺拿了表了喏，他说你大姨，哎嘞，你还见你了白面嘛没？俺若白俺的今年里面呢，都没有面了他妈小嫂没请个大的，都没把人你有天天面的十三那里，哎呀嘞，俺老啊，你都有六了呢，天白个了，来看俺了骗俺的一呗。我看他表也遇到的道理，起码不单点他来干了些。我单点你输了呗。他说的其实呀，我看他们批点名了，因心地要我们你留几分心啊，我看他们要批点道理呢，他把话讲弄了，那大队呢那也帮我们讲先生来啊，先生先要得给你打那大队，那大队到我家要我先生帮先生了，你妹妹妹妹呢？都太少你有嘛了呢吧？的确是，不看我拉的嘞。你老妹妹没有那点过，都太傻你了呗。那叫我那老婆婆耶，你啥的那叫？大妹。别有嘞，先生。
ไม่ใช่มาอยู่กองเนี่ยล่ะไปเปลี่ยนอ่องนี่ล่ะจุนนี่ลูกก็มาจุนเสิ่งนี่เสิ่งไม่เปลี่ยนจะมาอีเบ้กองมรุงกว่าเสิ่งสุดเปลี่ยนทางเปลี่ยนตัวมาล่ะงัดเนี่ยจุนเราไม่รู้เนี่ยมาเลยไม่ดูเลยไม่มาเลยไม่ชัวร์จุนเราเจ้าหน้าที่เราทำเราต้องเปลี่ยนอะไรมาเลยไม่ชัวร์ฮะถ้าเราไม่เปลี่ยนเนี่ยไม่รู้ ขันบ่ฮึไม่แบบกับยงจีตัวลูกเบี้ยนอะไรมาตัวอะไรลูกตัวกูเว้ยกูก้าวเว้ยบัดเดี๋ยวเราเอาเงินเราไปเลยขันเลยพี่เจ้าจงยุ่ยได้ยังกะยังก้าวเยี่ยมเนี่ยเดี๋ยวสเปนเนี่ยเรียกเลยอันนี้ลูกตัวบ่หวาไปเลยจงเลยเว้นตาเลยจ้าโอ้เด็กกูอีกคนสเปนจีนเนี่ยงงเนี่ยกะเงี้ยบ้างหนึ่งเลยฮะสื่อเช่นตามมา ก้าวมาเลยกว่าก้าวมาเลยเพื่อนเพื่อนก็อยู่ได้เพื่อนบอกมาแล้วไม่ซีซีกันแล้วก้าวมาเลยก้าวมาเลยโอ้ได้ปูได้ดีมากเลยมิงลาเว้ยวิลูอะไรกูยิ่งก้าวเนี่ยกูมันเนี้ยไม่เอาสักเฮ้ยเนี้ยเนี่ยสุราเลยมิงลาบุ้ยไปหลีกูเลยอยากจูมาทำมาจ้างงานจ้ามาบอกพี่เรามิงลาบุ้ยอยู่เลยงานเยอะจะจำชีวะเนาะมองโซ่เนี่ยกูเนี้ยเนี่ยนี่มาเป็นลุยสมาชีมาเยอะกูตั้งมาไล่มาก้าวละ ก้าวมาเลยพี่ก้าวมาเลยมาเป็นลูกเด็กอารมณ์ก้าวมาเลยอาหมาเสียงเสียงพี่อาเรามาเมียพี่เจ๊ใช่ไหมสอนท่านแบบแบบด้วยจีเขาอยู่ไปขันท่านที่ตู้ดูเลยจ้าเลยลูกเทียนมั้งนี่ทำไมไม่สบายเจ้าหนึ่งแกอยู่ร่วมมั้ยอยู่เสียละ เนี่ยนะยูเซียลาเปียวเนี่ยประกันมาอ๋อเงาหูมาว่าไม่รู้มีอะไรตั้งแต่เต้นหรอกมีอะไรดูดีได้ไปจ้าเลยสู้หนังไม่อะไรกว่าอะไรเช่าลุงเลยเราไม่ตีหรอกยังบีบอยู่บีบหรอกมันไม่ตู้วินเนอร์หรอกถ้าไม่กินเนี่ยนะพี่เราไม่รู้เงาบ้าจีบหรอกแล้วมันเนี่ยงั้นนะครับพี่กว่าไปครับพี่มัน สอดนั่นอะไรบางอาศัยตัวเองมาไม่เอาพี่เราตู้ชอบพี่จะไปเนี่ยเสียยามาบ่ก็ทำมาดีบ่อาชีพสายมาบ่ปานนั้นบ้าบ่จะโตมาจะสามารถเก็บงั้นที่สามเดียวงั้นเชื่อนั่นต่างหากบ่ที่มีด้วยนี่เราเลยอาจจะยังพิเศษบ่นั่นนี่เราไม่ยังไม่เจอกันนี่นี่สินะอารมณ์กูยืนในนั้นสิ่งกูยืนไม่ จำปีเสียสิ่งที่ได้เป็นนั่นฉันรู้เสบียงนี่ตู้เลยเปล่าไหมจ๊ะนี่นั่งเอาไม่รู้สิ่งนี้เลยกี่สายเกี่ยวนี่นี่พวกกาจีจีนั่นแหละขันเลยจ้ะ ง่าอุปยอกเป็นมามันพิจารณาเนี่ยนั่งงานเนี่ยมองหน้ามาอินุสั่งเงี้ยจ้ะไอ้ตัวเราพิจารณาอยู่นะนั่นน่ะที่กิจสันเนี่ยเป็นตัวกูง่าพามาพิจารณาไม่ยากง่าอุปยอกเป็นเลยไม่ไปจ้ะไอ้เรางาพาลูกมาเลยคนนี้มันอยู่จริงวะอยู่แล้วไม่อยู่เลยเราเนี่ยพิจารณาตัวเรา เราเปล่าไม่ดีเลยนี่ง่าเอาไม่เชื่อตาบ้างงานเล่นนี่เอาไม่เชื่อปุ๊บง่ามาเชื่อตัวชีเจ้าพระองค์วิ่งทงเวนเนี่ยตัวมาแกนี่เดียวไปรู้ลุงยูมาสู้ก็เชื่อตัวเนี่ยกูไปป้องเจ้าหน้าพ่อเฮ้งานเล่นงานเล่นนี่รู้ละงั้นนะนี่นั่งงานเนี่ยเที่ยงเนี่ยเดียวพระองค์มามองจีเนาะ เอาเลย ไปรู้จริงกันยูมาไปที่เดียวปะ
ပကန်းနဲ့ညောင်မှုပါမြို့ပေါ်မှာလေဒီနေ့ကလည်းလေမောင်နှမတွေပါနော်တကယ်နော်ဆရာသူကြီးဇနီးမောင်နှံတော့ဆရာဝန်ကြီးဇနီးမောင်နှံတော့ဆယ်နိုင်မထုတ်ခင်ရောက်ချမှာတဲ့ကျုပ်တို့ကအဲ့ဒီထဲစောစောသွားမှာတန်ခါကြမှာစိုးရှိပါသေးတယ်မရဲ့ဒီခြေဆိုမတ်တဲ့လာချာဆန်ချက်ကပွက်မှာတော့ဟုတ်သေးဘူးရဲ့ဗျာလေစားဖို့တောက်ဖို့လောက်ပဲကြည့်တယ်ငါပြထားတဲ့အဲ့အနေဦးဟဲ့စောစောလာပါကွာဆေးဘူးလေးပြောက်လေကဲသွားစို့သွားသွားမယ်မရဲ့မရဲ့မရဲ့ဟဲ့ဘာဖြစ်လာတော့စပယ်ဒီလင်းလို့လာသွားပြီလေဗျာဟာဟိုဒီတင်းတော်လေးမတင်တော့လင်းအားကြီးတာမသိကြတာတဲ့ကော်မလေးကညတယ်ပျောက်သွားတယ်ဆိုပဲမဖြစ်နေလားဟဲ့အဟုတ်ချုပ်အခုမှသူတို့ရှက်ပြန်လာတာမတင်တာလေငိုလို့ယူလို့ဗျာကိုမင်းစက်ကိုဓာဆွဲပြီးနိုင်မတကယ်လုံးလားမမာရောရအမာဟာတရိုးသမီးမရှိတဲ့စိတ်ဆက်ပေါ်သွားဖို့တဲ့မိုးမလီကလေးကထပြီးပြင်နေတာပွက်လောက်ကိုညက်နေတာပါရှင်ရဲ့မင်းရဲ့တမျိုးကွာနေပါစပတ်ချက်အားလုံးကအချင်းကြီးနေကြတာမျက်နှာစိမ့်နေလည်းမဟုတ်ကြဘူးပြီးတော့ဆွေစင်းမျိုးဆက်သွားလာဆက်ဆန်းနေကြတဲ့သူရဲ့ကြီးပဲဟာကျုပ်တော့ပြောရတော့လေဒေါသကိုရှင်းထားကြစီချင်ကြာဖဲ့မောင်စောဦးရဲ့ဒီကိစ္စကိုငါတို့ကဘယ်လိုမျက်နှာမျိုးနဲ့ရင်ဆိုင်ရမလို့ဟမ်ยามียาพาอารมณ์ไผ่ท้าเลยป่วยพี่รอดิป่วยอ่ะงรุตามิงลาอยู่อ่ะแม่ป่วยหุบอะผิดก็หลุซุโลโกกั่วจุตุตะมีไม้ลงจี้ตวาดะเกษาอูก้าวหมอโนโหจุเปียวมะเนมาได้ตอดิเกษาเปียนยาดะเกษามามุ้ดดอล่ะจีจุตุเลยชัดตาบาเวตอญาอูมาญัตนาไม่ปะเยเลยรอบาจุตุอะยะจุตุดีตะกูกะဘုရားကဥထိတ်ထားတဲ့မြို့ဘုရားကဟောခဲ့တာပဲအလုံးကအနတ္တပါလို့အတ္တမှမဟုတ်ဖဲလို့အစိုးမရတာတဘာဝကိုဖန်ဒီတိုင်းဖြစ်ရမယ်လို့တည်တည်ယူဆထားလို့မရနိုင်တာအစပဲတင်ကသူ့ကံသူစီမံသွားတာပဲလေ gain နာရီနောင်တေကမင်းကရောဗာနဲ့ပြောရှင်းတယ်ကျွန်တော်စပယ်ကိုနားလည်ပြီးလို့ရပါတယ်။ तू ကလူငယ်ပဲ။လူငယ်စိမ့်နဲ့လှုပ်သွားတော့ပေါ့ဗျာ။ငါတို့အထဲမှာတော့ငါတို့ဒူလီကအသက်ငယ်ဆုံးဗျာ။သဘောထားအပြည့်ဝဆုံး။ဦးလေးသဘောကျတယ်။ကျုပ်တော့ဖြင့်လုံးဝမကျေနပ်ဘူးတော့။ခုတနေ့ကမောင်စောဦးမျက်နှာကြောင့် short ပေးထားပြီးလိုက်လေပြီးပါစေတော့ပြင်ရက်တွေကအဲရက်တွေကယူနီယောတော့မနေချင်တော့ဘူးရက်တွေပါရဲ့ရက်တွေဘာဖြစ်လာလဲဘာဖြစ်ရမလဲကွာတမျိုးလုံးအိုးကြောင်ဝိုင်းပြောမှုရပြီကွာဘာလို့ပြောတာတော့အာရောဗလာကျုပ်တို့တူလေငနောက်ညံ့လို့တဲ့ညောင်မှုသူကပြင်းပြင်းသွားပြီလေကွာအကျောင်းလောက်သားလောက်တော့မစွားဘူးတဲ့ပြောညာဘသူလေးကပြောနေကြတာလေဟောယုံယုံနေအားလုံးကလည်းဒီစကားပဲမြင်လို့ဟာတွေကလည်းဒီစကားပဲဈေးရောက်တဲ့လူတွေကလည်းဒါပဲရောရည်ရတဲ့ကျုပ်ရှင်းတယ်ကွာမတို့ကားကလည်းရရဆတ်ဆတ်ငနောက်မင်းဒီမခမမနေတဲ့တော့ဦးတည်လားနော်လုံးကမင်းကိုအမြင်ငယ်နေကြပြီကွာအမြင်ငယ်နေကြပြီဟဲ့ငါတို့သားကလေရန်ကုန်သူကောင်ဟာဒီလိုတောင်နဲ့ကောင်းကပြီးယူနိုင်တာမိတင်လာတဲ့ရောင်မမျက်စိထွက်ကနေငါတို့ကဘာလို့ပြောတာတုံးဒင်းကိုကြတာမပြောနဲ့ဘာဖြစ်နောက်ပတ်ရင်ရုံနေကြပြဆမ်းမှာရေကျွန်တော်မသိဘူးကျွန်တော်ချက်တာပဲကျွန်တော်သိတယ်ကျွန်တော်တူတယ်ကျွန်တော်သနာတာပဲသိတယ်သူလည်းချက်ရှာပါပဲဘာရဲ့မနောမင်းလေးရှက်တယ်မို့လားယရှက်တယ်လေဝါယရှက်တယ်ဟုတ်ကဲ့ကွာငါတို့အတွေ့အကြုံနဲ့မှားတော့တယ်မသိရဲ့စပယ်ဒီကိုအပြင်ပါလေးကြည့်တယ်အထင်ကြီးမိတာကိုကွာဟုတ်ပါတော့ဆူရည်ကလေးကြည့်လိုက်တော့တနာကမားလေဟဲ့အမားတို့ပဲယူစေချင်ကြတာလေအမားတို့ပဲအပြင်ပေးစားကြတာလေတကယ်လို့ယူပြီးရင်လဲရတဲ့ဒူလီယာနွားဖြစ်အောင်ပါမယူပြီးရတော့လဲအမေအမေလေးကတော့
มาเมียน่ะมาเมียเยอะเอาเปลี่ยนเลยพี่ไอ้เนี่ยก็ไอ้เนี่ยเราไม่ได้เยอะเราก็ไม่เยอะน่ะจริงเลยว่ะมาไม่ชอบตาเจ๋งเลยเสียกันอยู่ มันเอามันดูเข้ามาส่งนี่เว้ยสุดโอ้เราเป็นใจอาเจนพี่ได้ไงบาดีรู้เลยทุเรียนรู้เปลี่ยวรู้ยากมาทุรู้เปลี่ยวเลยยากเลยไอ้เราไม่เนี่ยได้แต่ไม่ยินดีมาใช่ไหมน้องอะไรเองงานนี่เปลี่ยวทุเรียนเปลี่ยวมาเลยได้งานอะไรบางคนนั่นมาลานี่ไงจ้ะงานอยากตรงนี้มาตู้ขอทุเรียนไม่เนี่ยส่งพี่ได้ก่อนถ้าเราจบบางคนพี่ยังไม่เปลี่ยวงานนั้นได้ที่ตัวยังคงเส้นเลยอเมงานนั้นพอเลยแค่ฮะโอ อะไรอุ้ยหนูเสียคนเดาออกมาอย่ามาไม่เคยจะอุ้ยหนูขึ้นอยู่มาม้าไม่เอาไม่รู้สวยเช็ดเช่นยี่ดอกหมูบุหรี่กว่ากูยูมองจูบีก็ขึ้นเดาหนูไม่รู้ตัวขอเปลี่ยวละเอ้ยตะคุโรชิยังเนาะน้องเนี่ยจะไปที่กิสาด้วยกูก้าวมือเนี่ยมาเต้นใจหนูตัวเราเลยใส่ผ้าผืนนี้จะใช่อะไรเนี่ยเขาเนาะมีงานเลยจุดจีดอกมาลงเนี่ยกว่ายังงูเส้นเลยสุดละไม่รู้อุ้มา อะไรเขาจะไปมาลูกแม่กูยังไงนะทำไม่ใช่หรอไอ้กิจการเราชนะเส้นร้านนี่จะมีบ้านสิ่งสิ่งอย่างแต่จะมาไม่ได้ตัวเราเสียใจต่างใช่ไหมชนะเส้นร้านนี่พี่ว่าชนะจูซามาปะนั่นตาไม่รู้เล็กแค่จีบอยู่ในนี้ไม่กี่เดียวพี่กูพี่อาเซ็ง ไปจีนเอาคนละสองโอเคไม่ว่าจะการไหนเนี่ยเบี้ยวหนึ่งเลยชาเราไม่เบาหรอกว่าไม่เอาคนละสิ่งมีชามาตามพี่นี่หรอกที่พี่โดนเสียงเบาดูยังหมดตัวเราเบี้ยวอย่างเนาะไม่เอาคนละไม่บาดีก็มามาจีนนั่นแต่ใส่ชิ้นนี่ละงานไม่ใจกูจีนเราไม่บาดีไม่จีนอะไรหรอกไอ้สิ่งนี้เราไม่ท้องหรอกทำไมไม่บาดพี่เบี้ยวกันเลี้ยววันนี้นี่เราแบบคุยกันอย่าง มองชูขนาดเนาะงานนอกสุดแค่มาบารีพี่นี่เลยสุดละงานเช่นในที่อยู่ตู้งานไม่นี่ละแค่ตาไม่สุดแค่มาบารีพี่นี่เลยสุดพี่พี่อยู่เพื่อซะตรงส่วนหน้าบ้านก็ชิบจะเอาตู้เนี่ยไปเล็กๆชิบไม่รู้ดูจ้าเสบียงนั้นสิ่งเดียวตาเด็กคนมาจีนเอาเปลี่ยวเงินจ้า เชื่อมันได้หรือเปล่าเจ้ามาเนี่ยจะมาขโมยขันเดียร์คุณพยายามจะมาเปลี่ยวเงินปิ้วเลยสิจะมาเปลี่ยวอะไรจะน้องจีนได้ไหมส่งหน้าตาดูชาวบ้านเนี่ยมาสาธุเลยไม่ยอมมีบ้านตัวผมตัวเดียวมีบ้านมาจีบอยู่เรื่อยๆมาแม่งอ่ะนี่รู้เลยสุดเลย แค่ตาละตายแต่พี่แม่พี่แม่ไม่ตัดเส้นได้ไปบ้างพักเงินเดียวเนี่ยบาลุกปีนี่เนี่ยสุรามอยู่ปกว่าแต่พี่แม่ไม่งามีบ้าลูกจับมันนี่ไหนเนี่ยดูสุรามไม่มาพิชิตเลยกว่าจะมาพิชิตอะไรปีหลังเลยพิจารณาจะมาขามาดูประกันยาสุรามจังเสียดบ้ากู Thank you.
Mumakalan tambien do she tampa di babagan pieshin me anu roga annoy ta me and alone ain't nayan we don't katwa Chito api api gu chimya nu do ta Nau jo dwi ga athat tha ta ro ye ku ma yippa Amya ye she tight tin do api dan gu pi asni မင်းကိုလည်းမရှောင်သာလို့ဖိဖိအပြစ်ပေးရတော့မယ်မင်းဒီကနေ့ကစပြီးမင်းခြေတော့ပေါ်မင်းရမင်းဘဝကိုမင်းပြုတ်ပြင်ပြီးတော့ ကွာဘာလို့လဲဆိုတာဒါမလေးမင်းဖေကမင်းကိုကိုယ်ပိုင်ဆုံးဖြတ်권ပေးလိုက်ပြီလေကွာအနော်ရထားမင်းဟာအရိန်သမားနှောင်းကိုကန့်ယူနေရန်သူရဲ့ယင်ကိုခွင့်နိုင်ခဲ့ရာကြီးပဲအေးကျန်စစ်သားနဲ့ကြတော့မှဒီလန်ကဘာဖြစ်လို့နှောင်ကျိုးကိုထိပ်ပြီးကျန်စစ်သားကိုပြေးခွင့်တာသွားစေခဲ့တာစဉ်းစားလား ဒါကြောင့်မို့မင်းဖေမနေ့ကတော့မှရန်ကုန်ကအငုံမိုးရွှန်းဆိုင်ကိုမင်းနာမည်နဲ့ငွေငါးသိန်းတွဲလိုက်တာကိုကွာဟင်ဒီကနေ့မှာကိုကြီးကောင်းရောအမပါဆိုင်ထွက်သွားကြတယ်တော့ထူးတယ်ဗျာ မင်းကကောင်းတာပေါ့ဦးလေးရှင်လို့ကျွန်တော်ခေါ်တော့ကာယကံဝစီကံမနောကံတုံးမနဲ့ပြုံမိမှောင်းခဲ့ရှိတယ်ခွန့်လို့ပါတယ်ဒါတို့ရတာဒါတို့ဒါတို့ဒါတို့ရတော်လန်တာလူလာလည်းဖြောင်းတမ်းပါစေကြံတိုင်းအောင်လို့ဆောင်းနေတဲ့မြောက်ပါစေဗျာရောက်လေရအရမ်းမှာကိုကြီးဖေးမမဲ့သူတော်ကောင်းများနဲ့လေဆုံးဖြတ်နေ ဒီနေ့မျိုးစဉ်းမမှုပြောလို့လည်းချောင်းနေလည်းပါမယ်။မင်းနဲ့ညီအင်ကြီးနေတခါမှမခွဲဘူးတော့။ဘုရောကိုကြောက်ပါဘူး။ဒီတော့ဘာမှမဆိုးဘူး။မင်းကစားရရတတိဝရီယာကြီးပါကွာ။စိတ်လူကမလိုက်နဲ့တော့။ဆုတ်ဖြတ်ချင်မှားစီနေပေါ့။
ဘယ်ကိစ္စမဆိုစင်စင်စားစားချင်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 းလုပ်ပါတော့နော်စေချောင်းချင်းချင ตู่เลยว่ะแค่นั้นไม่ยีไม่ทันอูดิอ๋อตันหลุนน่ะดีฮั่นนี่กว่าเมี้ยแหละต้อตะจ่าต้อตะละจ่าโหโหดีแท้ไล่สาใต้สู่ดีกวายเมยกว่าเอ้ยหอดดีกวายนี่เอ้ยโหไม่รู้วินรู้ผิดป่ะมั้ยฮะผิดป่ะเลยโหเมนพุ่งสัตว์ตัวมันไม่ใช่รู้สู้อ๋อพุ่งสัตว์ตัวไม่ใช่มั้ยอะกูชื่อนี่ชื่อมาบ่กว่าชื่อป่ะเลยชื่อมาบ่อ๋อเมี้ยน่ะชื่อจักชื่อออกมากว่าชื่อเลยสู้พี่ยอมบ่จริงป่ะอะเล่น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 
ဒါအဝိုင်းမဟုတ်လေးတော့ဗျာလေးတော့ဒီချမ်းလေးပေတရာပတ်လည်းရှိတယ်ရှင်းလားအာဟုတ်ပြီဟုတ်
ိုဒါဆောင်းနေတာလို့အိမ်လားလို့ဟုတ်တယ်ဟုတ်ဟုတ်ပါတယ်မမလေးအိမ်ဟာဆောင်းနေတာရှိတာမမလေးလားဟိုရှိပါတယ်ဟိုအကိုလေးကမမလေးရဲ့ဟိုမိတ်ဆွေလားဟာမိတ်ဆွေမဟုတ်ဘူးချစ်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 ဟုတ်ပါတယ်မိတ်ဆွေမိတ်ဆွေမိတ်ဆွေဟုတ်ကဲ့ဒါဆိုလည်းအိမ်တော့ကြွပါဗျာကြွကြွဟုတ်တကြွကြွကြောက်ဟိုဒီမှာထမှာခဏဟိုကျွန်တော်ဘယ်သူလာလဲလို့မမလေးကိုပြောလိုက်ရနောင်တင်ခါလာလို့ပြောပြပါငါသာသိပါလားနောင်တင်ခါဟုတ်ကဲ့နောင်တင်ခါဟုတ်ကဲ့ပါဟိုထိုင်ထိုင်ပါခဏထိုင်ပါဆုံးနေတာမောင်းလာပြီလို့ဒါကတည်းကတူပြီးတော့တူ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 ကမမကြီးမမကြီးနဲ့ခေါ်တယ်သူကမောင်းလေးများလာတယ်အေးရလက်သားရုံနဲ့တူတူအဲ့ဘာကောင်းတော့မှာညာတိတ်တယ်ဟုတ်တာဒါမေ့ပါသူကကလာရဲ့ဟိုကဘုံမရဲ့အဲ့ဒါဆိုသူကဘယ်လိုလဲမသိဘူးဘာပဲသိနေတော့လက်သားထွက်လိုက်အားမေးပြီးအားမကြိုက်ဘူးဒါပေမဲ့ကြောက်ကြိုက်စရာငါမသိလို့မေးကြည့်ရအောင်မင်းမမလေးမရှိဘူးခင်ဗျာ။ဟင်။ခင်ဗျားကကပြောလို့ရှိတယ်ဆို။ဟိုအဲ့ဒါဟိုကျွန်တော်အပေါ်တမီးရဲ့ဧည့်သည်တွေတနေ။ဟုတ်တယ်။ဟိုမမလေးနဲ့တွေ့ကျင်လို့တဲ့။မမလေးကလည်းမရှိဘူး။အော်။ဘာကိစ္စများလဲခင်ဗျ။ကျွန်တော်ပကန်းလာတာပါခင်ဗျာ။နှသားမိတ်ဆွေပါ။ဩပကန်းကနောင်သင်္ခါဆိုတာလား။ဟုတ်ပါတယ်ခင်ဗျာ။ဟိုကျွန်တော်ပကန်းနောင်သင်္ခါပါ။ဟိုပကန်းနေပြီးတော့နှသားကိုဘလူးမဆက်သွယ်လို့မရနဲ့ရန်ကုန်ဆင်းလာခဲ့တာပါ။ဟုတ်ပါပြီဟုတ်ပါပြီ။ထိုင်ကြပါကွထိုင်ကြပါ။ကဲချစ်တီးဧည့်သည်အတွက်တခုခုသွားစီစဉ်ပါခွ။ဟုတ်ကဲ့ဟုတ်။နေပါစေဦး။ဟိုကျွန်တော်နှသာနဲ့တွေ့ချင်လို့ပါ။ဟိုပြီးတော့ရှင်းပြစရာလေးရှိနေလို့ပါ။အေးလီအကသမီးကိုပြောပြလိုက်မယ်။နှသာဘယ်ချိန်လောက်မှရှိမလဲမသိခင်ဗျာ။ကျွန်တော်ထပ်လာခဲ့ပါမယ်။မင်းတဲတဲ့လေးစားအကပေးခဲ့။သမီးဆန္ဒရှိရင်မင်းကိုဆက်သွယ်ပါလိမ့်မယ်။ဘယ်သူတဲတဲ့တဲ့ကောင်ကတ်လေးပါလာတယ်လေ။အဲ့ဒါပေးခဲ့လိုက်ကျွန်တော်တို့တဲဝန်ကလေးစားပါခန်းနံပါတ်201ပါဦးအေးသမီးကိုပေးလိုက်ပါမယ်ဒါဆိုကျွန်တော်တို့ပြန်ခွင့်ပြီပါကောင်းပါပြီကွယ်ကောင်းပါပြီသမီးရဲ့ထွက်တွေ့တယ်လေဩမတွေ့ကြတော့မတွေ့တာပဲဖေကြီးရဲ့သမီးကြောင့်လည်းဖေကြီးတည်တာမယ်လားเสร็จตะฮะฮะมันมีสั่นมาหมดบ่กว่า तू สั่นขึ้นไม่ได้จะสั่นมาบ่เราจะตั้วตุ่ยยงว่า तू ชื่อนี่แล้วส่วนถั่วตุ่ยขึ้นตุ่ยมามั้ยโหไม่น้องเราปะกันเปลี่ยนออกบ่เนาะဘာလို့ပြန်มาလဲ။ငါသားနဲ့ရှင်းဖို့လာခဲ့တာပဲရှင်းအောင်ပါ့။ဘင်းကလည်းရှင်းမယ်ပြောလဲ။ तू ကလက်မမခံတာ။ဘာလို့လို့ရမှာလဲ။ငါငါသားမပါပဲပကံမပြန်ဘူးလား။ငါတစ္ဆာတရားမရှုံဘူး။ငါသားနဲ့ငါတွေ့ဖို့တွေ့ရမှာ။ဟုတ်။ဘယ်လိုလုပ်ပြီးသွားတွေ့လို့ရမှာလဲ။ဒီဟိုတယ်ရောက်လဲတနေ့နဲ့တညာရှိဘူး။ရန်ကုန်ရောက်ပြီးတော့ဘဲမှလည်းရှောက်မလဲ။စွန့်နေတာဆက်တဲ့ဘုံကိုစောင့်ဝင်နေ။အိုးရတော့မကြုံဘူး။ဟာ။တောင်းဘယ်လိုဆုံးတော့ဟာဟာပြောင်းပြောင်းသွားစောင့်ပြောင်းမရှိဘူးမမလေးမရှိဘူးဗျာပြန်ကြပါတော့ကတားပြက်လာဗျာကျောင်းသူလာတဲ့အချိန်ကြီးစောင့်သူနဲ့တွေ့မှာဖြစ်မှာပဲပြောင်းနေဖို့ကမ်းမှာစောင့်ရတာနဲ့ဆိုင်ရဒီမှာစောင့်ရတာပို့ပြီးတော့သေးကြတယ်သူကပဲတိုင်စောင့်ကောင်းဟုတ်လားဟုတ်ဟင်းဟင်းဒီကောင်စောင့်ရလားငါကဘာမှမကောင်းပါဘူးအဲ့ဒီမှာလာစောင့်ပါလာတော့လာတော့လာမမလေးဟိုမနေ့ကလာတဲ့လူနှစ်ယောက်အဲ့မှာရောက်နေဟာမရှိဘူးလို့ပြောလိုက်လေဟာကျွန်တော်လည်းပြောပါတယ်မရှိဘူးလို့
အဲ့ဒါသူတို့ကမတွေ့မချင်းထိုင်ဆောင်မှဆိုပြီးတော့အခုအဲခန်းထဲမှာဝင်ထိုင်နေကြပါထပ်တွေ့လိုက်ပါသမီးရဲ့သမီးတွေ့တင်တာပေါ့ကိစ္စတစ်ခုဆိုတာပြီးဆုံးအောင်ဆောင်ရွက်ရတယ်သမီးသမီးတို့ရဲ့ကိစ္စပကံမှလည်းပြီးခဲ့ပြီပဲဘေးအေးသမီးကပြီးပြီမဲ့သူကမပြီးသေးလို့ဒီကိုလိုက်လာတာပေါ့သူကသမီးကိုရှင်းပြခြင်းတယ်တဲ့သမီးကအေးစိတ်နားထောင်လိုက်ပြီးမှသမီးကျက်တယ်လို့ဆုံးပြဒါဆိုရင်လည်းသူကျေနပ်ကောင်းတော့ပေါ့သမီးဟုတ်ပါတယ်သမီးရေဖီးပြောတာမှန်ပါတယ်သူတို့ဘက်ကဘလို့ပဲချွင်ချက်ရှိခဲ့ရှိခဲ့ကို့အိမ်ရောက်လာမှတော့ကို့ဘက်ကအတတ်နိုင်ဆုံးရင်ကျေးပြရမှာပေါ့သမီးတို့မတွေ့ချင်အောင်မင်းသမီးတယောက်နဲ့တယောက်ရှောင်နေတယ်ဆိုတာအားနဲ့ချင်းရှိလို့ဖြစ်ရမှာပေါ့သမီးမှဘာအားနဲ့ချင်းမှမရှိဘူးဆိုရင်သမီးဘာရှောင်စရာရှိလဲဟမ်ကို့ပတ်ဝန်းကျင်ရောက်လာတဲ့ဒီကိုတွေ့နေတဲ့သတိရှိရမှာပေါ့သမီးရေနာသာနောင်တင်ခါနာသာကိုတွေ့ချင်တယ်ဆိုတဲ့ကိစ္စနောင်နာသာကိုရှင်းပြချင်တော့ဟိုပြီးတော့မလိုတော့ပါဘူးနောင်တင်ခါအားလုံးပြီးခဲ့ပါပြီတို့ရှင်နာမှာလည်းဘာမှမရှိတော့မဟုတ်ဘူးနာသာမဟုတ်ဘူးဟိုမြင်းနိုင်စီကတဆင်းနာသာပြီးခဲ့နေဆိုလေနောက်စီကိုရောက်ကိုမလာခဲ့ဘူးဟုတ်ဟုတ်ပါခင်ဗျာအဲ့ဒါကျွန်တော်ပြပါဦးလေးဆိုလည်းကျွန်တော်ထည့်ပေးလိုက်တာငနောင်ရသွားပြီဆိုတဲ့ချင်းနဲ့ဆောင်းတဲ့တာကိုကျွန်တော်ပြောခဲ့တာပါထားလိုက်ပါလေပြီးခဲ့တာပြီးခဲ့ပြီပဲအခုအချိန်မှာဒါတွေပြောနေလို့လည်းဘာမှအကျိုးမရှိတော့ပါဘူးဗီနာတာမပြီးဘူးဟိုဒီကိစ္စကနောက်အတွက်ဟိုတေးရှင်တမရေးကြည့်တယ်ဟိုနာတာနောက်ပေါ်အထင်မှားဘူးအမြင်ရှိမှုလို့လေတို့ရှင်ကမှဘာမှမခံစားတော့ဘူးပြောပြပြီပဲနောင်တင်ခါနသာခံစားနေရပါလေခံစားရမှာနသာရင်ထဲမှာဆူဆူနစ်နစ်ကိုခံစားနေရတာပါအဲ့ဒီခံစားရတာနသာနောက်ပေါ်မှာထားတဲ့တန်တရားကြီးချက်အဲ့ဒီတန်တရားကြီးဖြေလျှော့သွားဖို့နောက်မှာတာဝန်ရှိတယ်နောက်ဖြေရှင်းမယ်တော်ပါတော့နောင်တင်ခါနသာကိုထပ်ပြီးအရှူးမလုပ်ပါနဲ့တော့ဒါပကံမြင်လည်းမဟုတ်ပါဘူးနသာဘဝနဲ့နသာအေးချမ်းချမ်းနေပြရစေတော့နသာရေနသာနောက်ဥပိ္ပကပြုတ်လိုက်လို့နသာဘုရားအေးအေးချမ်းချမ်းရှိလိမ့်မယ်လို့နောင်မယုံကြည်ဘူးနသာနဲ့နောင်ဟာတယောက်တယောက်သိချစ်ခဲ့ကြတာလေအဲ့ဒီချစ်တွေကိုလွဲချော်မှုလေးတစ်ခုကြောင့်ရလာတဲ့တန်ခရရီနဲ့ဖြတ်လို့မပြတ်ဘူးဆိုလားနောင်သိတယ်နသာနောက်ချိန်နဲ့မျှသတိရနေမှလားน้องแลนดาหลูบาวนดาเยนดาแลวีเนี่ยเฉิงนะน้องตัวกบาเป็ดตูปู่ลองจีบไว้ขันซาเกยอ่ะบะปะกาซึมะผิดเตมิงโหเอ็งရှင်ตะหยอกหนูเนี่ยหิหลูจีบอยู่มิสิดาปะกาดูตะหยอกผิดเตดอลีนี่ตะบาวะจาบะเอ็งเปลี่ยนมาร่อมิงမျိုးတတိကောင်းတဲ့မိန်းကလေးတယောက်နဲ့ဒေါ်လေးအိမ်မှပြပါလားဒါပေမဲ့မင်းနဲ့ဒေါ်လေးတို့မိသားစုရဲ့ခြားနာချက်ကိုမင်းတို့လူငယ်တွေရဲ့စိတ်ခံစားမှုတစ်ခုတည်းနဲ့ပေါင်းစည်းပြီးလို့ဘယ်လိုနည်းနဲ့မှမဖြစ်နိုင်ဘူးနောင်မိသားချစ်ပါတဲ့နောင်ရဲ့ဒါပေမဲ့နှစ်သားနဲ့နောင်ရဲ့မိသားစုကြားထဲမှာခြားနာချက်တွေများလွန်းလာတယ်နော်น้องเปลี่ยนมาแล้วนะตาน้องตะเกเป็ดหน่อยน้องไม่อยู่น้องลงมาไม่อยู่น้องอัตษิณีดินะตาหม่นเล่นนี่กูมานะตามาป่าแว้น้องประกันไม่เปลี่ยนน้องเนี่ยซ้อนน่ะล่ะว่ายังเฉ็ดจ๋าเลยเฉ็ดตัวนี้สัวจนเราอารมณ์ตีจ๋าเลยดิหูซินซาซาเลยซ้อมเผ็ดมาซ้อนน่ะล่ะน้องเนี่ยอนาคตนะตาไม่ไล่ไหนอูล่ะနတရဲ့အနောက်ကိုနောင်လိုက်နိုင်မယ်ဆိုရင်နတရဲ့မိသားစုကနောက်အပေါ်မှာနှစ်လိုကြည့်ယူရှိအောင်နတစူးစမ်းပေးပါမယ်ဒါနတဘက်ကအသက်နှံဆုံးလိုက်လျောမှုပါနော်နောက်စဉ်းစားပေါ့
Okay. Nak biar dia ni. Nak senja apa? Nada le nak uji desi ni. Tak senja apa iba. ตมีเลี้ยงกูไปเบี้ยลุลุลละละซินซาซ้องแปงกูปีท่าล่ะเว้ยตมีซินซาบ่เอ้ไอ้หนองเยซูราอ่ะไม่ปิ๊กกินอ่ะไปกินลงอย่างเลยตมีซินซาได้เนี่ยมาตมีเนี่ยคันซาเจ็กกูเนี่ยหลิดลงไม่ชุบเนี่ยตมีตู้กูจีบิวฉิกกินเลยส่วนจานแน่ไปงูนี่ติญี่อ่ะบ่ก็ตมีเอ้ตมีบ่าเนี่ยตมีโหคาดิดิซะซังแก่ล่ะเว้ย เพย์ไม่เมเนอ๋อดาก็กว่าลูกမျိုးမျိုးစိတ်ထွေတွေတဲ့အကြိုက်ချင်းမတူစဲချင်းမတူတဲ့ခါမှာပြိပက္ခဆိုတာရှိကြတာပဲအဲသူ့ဘက်ကလျှော့တင်တာလျှော့မှာဖြစ်တယ်ကိုယ့်ဘက်ကလည်းပြင်းနေတာပြင်းရမှာပေါ့သူ့မိရတမီကိုတင်းတင်းမာမာဆက်ဆံခဲ့နေတဲ့ဩလျှော့လို့ဝဲနှောင်းသေးကတီအင်ကိုယောက်လာခဲ့ပြီပဲ ตมิสร้างบ่แม่เปเป้กระเบิดตู้ปอมมาจิจิยูๆชื่อเลยด้วยตมิอลีน่ะทาไปสร้างบ่แม่ถ้าแม่ตมิบกานเนาะเปลี่ยนไม่ตั้วหรอกตู้ตมิโหตะแกฉิดเลยส่วนตู้ป่องจริงตู้ส่นนายมาบ่ยาวน้องสรงบ่าเด้ตมิเลยบกานมาฮอเทลสอบปีอฉิช่าจินน่ะตมิเลยสั่นตั้นเนาะเปเป้อ่ะซั่วละไกลน่ะบ่ออู้ตมิเยยูเยเจ็ดดิเปี่ยวไม่ตั้วซิจินโหลบ่า ဖေဖေကလည်းသမီးကိုချီးကျူးပါတယ်နောင်သင်္ခါလိုယူသားတီကြီးအင်ဒီရှိတဲ့လူငယ်တယောက်ကိုရွေးချယ်ခဲ့လို့ပေါ့နော်ပကံသားပါဘကံအောင်နောင်ချစ် နောင်ချစ်သလိုနတာလည်းပကံကိုချစ်ခဲ့တာပါပဲမိမိစကားတခွန်းကြောင့်ပကံပြည်နဲ့ပကံသားပေါ်နတာသဘောထားပြီးပြောင်းမသွားတဲ့မှာနောက်ရဲ့ပတ်ဝန်းကျင်နတာပေါ်ခက်ခက်တိတိရှိခဲ့တာပါလားနောက်မိသားစုကိုနားလည်ပေးပါလို့နောင်နတာကိုပြောခဲ့ပူပါတယ်အခုလည်းထပ်ပြောပြနေနတာရဲ့နောက်မိသားစုကဒေတာဆွဲရက်ဆွဲကြီး စင်လာအောင်မြတ်လို့တယ်။ထောင်နတာဘက်ကနည်းနည်းလေးလက်ရောပေးလိုက်။အားလုံးစင်ပြေသွားမှာနတာရဲ့။နောင်ကနတာနဲ့သူရန်ကုန်မှာအချိန်မချနိုင်အောင်ပေါ့။နောင်နတာအပေါ်ချစ်တဲ့စိတ်နဲ့ပကံကိုချစ်တဲ့စိတ်အားပြိုင်နေရတဲ့အတွက်နောင်ရင်နဲ့မဘလောက်ခံစားနေရဆိုတာနတာမှနားမလဲပဲ။ပြီးတော့နောင်နဲ့နတာရဲ့ရည်ရွယ်ချက်ကပကံမှာအခြေချဖို့ဆုံးဖြတ်ခဲ့ကြတာမဟုတ်ဘူးလား။နောင်ရဲ့မိမိက မမေစကားတွေအတွက်နောက်အချိန်ချင်းတောင်းပန်ခဲ့ပြီးပဲနတာရဲ့ကျင်းနှပ်ပါတော့ပြီးတော့မမေရဲ့ခံစားချက်တွေနတာနားလေပေးတယ်ပကံကိုချစ်တဲ့မမေရိုးရအောင်တန်ဖိုးထားတဲ့မမေအပေါ်အာဃာဓာတွေထားနိုင်မယ်ဆိုတာနတာရဲ့ခံစားချက်တွေကိုပြောင်းပြီးလေးစားကြည့်လိုက်ပါလားနတာရဲ့ပကံဆိုတာမြတ်မှာပါ ပကံကိုချစ်တယ်ဆိုတာမြမကိုချစ်တာပဲရိုးရအောင်တန်ဖိုးထားတယ်ဆိုတာရှင်ချင်းမှုထိမ့်သိမ့်တာပဲမမေလိုပဲအကံနဲ့ရိုးရအောင်တန်ဖိုးထားလိုက်နတာပကံကိုဖြစ်ပြီပေါ့နောက်ပတ်ဝန်းကျင်နဲ့လည်းအဆင်ပြေပြီပေါ့နောင်ကနောက်ဘက်ကိုပဲကြည့်ပြီးစီးအောင်နေတော့တာဟုတ်ဒါဆိုတဲ့စကားကိုနတာမသုံးသိမ့်ဘူး နောင်တေးကြကြလေးလေးနဲ့နဲ့စဉ်းစားမှပြောတာပါ။အမေတို့ရဲ့အတွေးခေါ်ရှေးကြောင်ကြလိုက်တယ်။ဒါပေမဲ့မမှားဘူးနော်။ပကံဟာပကံဆိုပြီးတိတ်ခါရှိရှိတည်နေနိုင်မှုအတွက်နောင်တို့တို့တွေကပကံသူပကံသားပီတာနေတဲ့နယ်။နောင်နဲ့တော့စီးယုံနေမယ်စား။နေသားရဲ့ဆန်တော့လက်လျောနိုင်အောင်ကြိုးစားပါလား။နေသားတော့တကယ်ချစ်တယ်ဆိုရင်
ာပေယနနာဖျားမှာကွက်ကြည့်သွားခဲ့တဲ့နောင်သင်္ခါဆောနောင်ကိုယ်တိုင်အစ်စ်ထက်ဖန်တီးလိုက်တယ်အဖိုလေးပါမြတ်နောင်ရန်ကုန်လာတော့မျောလင်းချက်တယ်အင်းအားတွေအပြည့်နေပါနောင်နဲ့ထဲမှာရှိတဲ့အမှတ်တွေနာသာနဲ့နောင်တစ္ဆာပြုတ်ခဲ့တော့အတိုင်မပြတ်မရွရှိနေစမ်းနောင်ကလည်းရှိနေအောင်ပါပါနာသာရဲ့ရောနာသာဒီတခါတော့ဒီဖိုလေးကိုအခြေကွဲအောင်ထိမ့်သိမ်းထားနိုင်ပါစေလို့နောက်ဆုတောင်းပေးပါမယ်နောက်ပကန်းကိုပြန်ပြစ်သွားခဲ့ရင်တော့ဒီစည်းဝါးနောက်ကိုအတူထားနိုင်အောင်နောက်အသက်ရှင်နေသေးရဲ့ညော်လေးနေဦးမှာပါဘကံကိုပြန်ဖြစ်သွားခဲ့ရင်ဟာလာနာတော့နတော့တိတ်ချစ်ပါဆုံးရှုံးမခံနိုင်တော့အောင်ကိုချစ်တော့ပါဒါပေမဲ့တော့ဘကံကိုကြောက်ခိုင်းပြဖို့တော့ထိတတိမကောင်းထင်တယ်နောက်သွားတော့ထွက်မသွားပါနဲ့တော့နောင်ရဲ့ဒီစည်းကွက်ကလေးကပြောတယ်နောင်စီကစည်းကွက်အမလေးနဲ့ तू မခွဲပြရစင်နဲ့တဲ့ဒီတကခွဲရလို့ရှင် तू မခံစားနိုင်တော့လို့ပါတဲ့ငါကပကံသူဖြစ်အောင်ကြိုးစားတော့မှာပေါ့နောင်ရဲ့ဟိုက်စည်းကွက်ကလေးတနာလို့ဝမ်းသာလိုက်ရမှာပါလေ။နော်လေ။နော်။နန္ဒညီမမင်းလေးပဲနော်။ပကံသူဖြစ်ဖို့မခက်ပါနော်။အလွယ်လေး။ပကံသူဖြစ်စလို့ပကံသားရဲ့ဇနီးလေးဖြစ်ပြီဗျ။ဟုတ်ပါဟုတ်ပါ။ဆက်ရတာ။ပတ်တော်ဤပတိကချမချေတော့